มามิเซนตินันนาตินันดูมีอะไรเดี๋ยวกว่า Facebook ไลฟ์มาชิชุนีดอมามิเซมีอะไรหรอมึงลาวาเช่นอารมณ์เมื่อกูยิ่งจะมาจินเซียฉันต่างจีนีกิจสมาจีมึงลาฉันตินพิจารณาเนี่ยกิจสมาจีลูกอุตส่าห์พรมาคุณช่วยเสียบาร์เลยจมันยังมีอารมณ์เวลาเห็นนารมาสัมปิตินันมาตินันมิเซมาพิจดูดอกินตานาวบาเช่นเรื่องนั้นมาชิมยันทางดอมหันตะกันส่งที่การจะสัมปทานตอนนี้ดูมือถือจงสุนเซียเลยยาชิทาบาร์เลยเนาะโอเคทีนี้ในยาคนละนักเท้าเนื้อเสร็จตรงจะมารู้ตอนนี้วันนี้นี่นี่เลยการเชิงการลิมาธรรมฐานาผิวเป็นแบบติงงานสาเหตุอันนี้ก็รู้วิธีมาปฐมาสิ่งที่ติงไปติงงานสาเหตุผิดไปเช่นที่ติงงานสาลิผมมาพูดฟังกันมาพิมาอุตส่าห์นโมตัสสะต้องเจงกิเนื้อสาพยาชิงูปุโสจ้าบาจูเนาะนโมตัสสะภะคะวะโตอะระหะโตสัมมาสัมพุทธัสสะนโมตัสสะภะคะวะโตอะระหะโตสัมมาสัมพุทธัสสะนโมตัสสะภะคะวะโตอะระหะโตสัมมาสัมพุทธัสสะอารมณ์นี้ยาบาลีใช่โอเคบางสิ่งอย่างเช่นจมารุปุจฉาเมื่อบิดามาปัทมาเซมาคุเซตติปันติงันสาวโบเนาะเศรษฐกิจปัจจุบันสาวกลีลาจีเรียขามาเศรษฐกิจงานเส้นหน้าปากอย่างนี้ลีลาติงว่ามีเศรษฐกิจงานเส้นหน้าปากติงอยู่บิดาราเนี่ยเอริเศรษฐกิจมาลาบิดาเชนเนี่ยเศรษฐีอาจารย์ลาบิดาเซ็งมาลาบิเชนเนี่ยเศรษฐกิจเดียจังเอร่าวนี้นั่นนี่เนี่ยเลยลีลาติงว่ามาพิบารีเอเดลุงโยลีลาติงว่าเมเรมาทว่ามิสิโรกุเศรษฐกิจงานเส้นหน้าปากติงบิดาราขามาบาลีกุอย่างติงเกลเลสโซลูชันยี่แต่เบียวกันนี้ลูกขอเรียစေတသိက်ကိုမူတည်ထားစိတ်ပေါင်းမိမြရှင်နိုင်ဒီကိုပြတော်နည်းကိုအရင်သင်ခဲ့တယ်ရှင်အခုဆိုလို့ရှိရင်သင်္ခါဟနည်းကိုရောက်သွားပြီပေါ့စိတ်ကိုမူတည်ထားစိတ်မှာစေတသိက်တွေဘလောက်ရှင်နဲ့နည်းကိုဆက်လက်သင်ယူနေတာပဲဖြစ်ပါတယ်ဓမ္မမင်းရှင်များရင်ကျမတို့ဒီမှာစိတ်လေးတစ်ခုဖြစ်လိုက်တာနဲ့အဲ့ဒီစိတ်လေးမှာနောက်ွယ်ကနေရှင်တွဲနေတဲ့စေတသိက်တွေများစွာပါဝင်နေဆိုတဲ့အကြောင်းကိုအဘိဓမ္မာပညာရှင်တွေပြီးပြီးတေးတေးချာချာတိတိကြကြလေးလာတင်ယူရတာဘလောက်တောင်မှအကျိုးရှိလိုက်တယ်နော်ဟုတ်ကဲ့သူအတူစေတသိက်တွေမှာလည်းတလုံးချင်းတလုံးချင်းမှာသူနဲ့ရှင်တွဲတဲ့စိတ်တွေကိုလည်းရခင်ကလင်းထားခဲ့ပြီးပြီးအမေးဖြေလေးနည်းနဲ့အမေးဖြေနည်းလေးနဲ့လည်းပြောဆိုခဲ့ပြီးပြီပေါ့နော်ဒီတစ်ပတ်မှာတော့သင်္ခါဟနည်းနဲ့ပတ်သက်ပြီးတော့ဆက်ပြီးတော့လေ့လာပါမယ်ရှင်ဟုတ်ကဲ့သင်္ခါဟနည်းနဲ့ပတ်သက်ပြီးလေ့လာတဲ့အခါမှာဓမ္မမစ္စည်းတို့မှတ်စုစာအုပ်ရဲ့စာမျက်နှာလာ60 61 62 63 ขนาดนี้เนาะสามเนี่ยนะโอ้เสียดายไปเปล่าตอนนี้สามเนี่ยนะ68ทีป่ะအဲ့ဒါဒီကတော့ကျမတို့တွေကတံပယောဂနည်းလို့ခေါ်တဲ့စေတသိက်ကိုမူတည်ထားပြီးစိတ်တည်ရှင်တာကိုလေ့လာခဲ့တာဖြစ်ပါလိမ့်ရှင်။အခုဆံမျက်နှာ69ကနေစပြီးတော့နောက်ပိုင်းကတော့တင်္ဂဟနည်းတွေနဲ့ပတ်သက်ပြီးတော့လေ့လာတာပဲဖြစ်ပါလိမ့်။အဲ့ဒီတင်္ဂဟနည်းတွေကိုလေ့လာဖို့ရာပထမဦးစွာနိယတနဲ့အနိယတဆိုတဲ့ယောဂီစေတသိက်ကလေးတွေကိုလည်းအရင်သိထားရမယ်။အဲ့ဒီယောဂီစေတသိက်လေးတွေနဲ့ပတ်သက်ပြီးတော့မင်းကတော့ဆရာကိုအောင်ကျော်ခိုင်ကပူဇော်အခပိဒါဖြစ်တယ်။ဆရာကိုအောင်ကျော်ခိုင်ကအဲ့ဒါလေးပြီးတော့သူကတင်္ဂဟနီးရဲ့အဆောက်ကိုလည်းပူဇော်ပေးတယ်လေမှာတင်္ဂဟနီးထဲမှာဆိုရင်အာဟုတုစိတ်ဆက်နှစ်ပါးပေါ့နော်အဲ့ဒါလေးကိုလည်းသူကပူဇော်ထားပြီးသားဖြစ်တယ်အဲ့ဒီတော့ဆရာမဒီနေ့ပို့ချပေးမယ်အကြောင်းအရာနဲ့ပတ်သက်ပြီးတော့မှာပေါ့နော်အဲဘေဟာလေးကဆက်ပြီးတော့သွားမလဲဆိုလို့ရှိရင်အာဟိစိတ်18ပါဖြစ်သွားမှာပေါ့ရှင်အဲ့တော့ဆရာမခုပြောနေတဲ့စိတ်တွေကိုနားထောင်ကြည့်လိုက်ပြီးတော့မှခေါင်းမြင်မှမလဲသွားနေနော်မမင်းစင်များရင်စိတ်တွေကိုတည်ယူခွဲလိုက်မယ်ဆိုလို့ရှိရင်အုပ်စုလိုက်ခွဲလိုက်မယ်ဆိုလို့ရှိရင်အုပ်စုကြီးများစုရှိတယ်အာကုတ္တစိတ်18ပါအာဟိစိတ်18ပါကမ္မတောပနာစိတ်24ပါးမဟကုံစိတ်28ပါးလောကုတ္တရာစိတ်အချင်းရှိအကျယ်40ပါးဆိုပြီးတော့အဲ့ဒါလိုအုပ်စုတွေရှိတယ်။အ
အဲ့ဒီအုပ်စုတွေနဲ့မှာစေတသိက်ရဲ့ဒီဘက်ကအုပ်စုတွေနဲ့ပေါ့နော်ရှင်နာနဲ့ပတ်သက်ပြီးတော့မှလေ့လာသွားတဲ့နေရာမှာဒီနေ့မှာနံပါတ်1ဖြစ်တဲ့အာဟိစိတ်78ပါးကိုဟလာစေတသိက်တွေဘယ်လိုရှင်လဲဆိုတာကိုဆက်လက်လေ့လာမှာဖြစ်ပါတယ်ရှင်။မနေ့ကကိုအောင်ကျော်ခိုင်တင်ခဲ့တဲ့ဆင်မတို့ပေါ့နော်ဆံမျက်နှာ84အကုသိုလ်စိတ်72ပါးမှာစေတသိက်ရှင်ပုံနဲ့ပတ်သက်ပြီးတော့တစ်ချက်အားလုံးလေးကြည့်လိုက်ဆင်မလည်း screen share ပေးမယ်နော်။ဟုတ်ပါပြီအဲ့ဒီအာဟုသုစိတ်72ပါးကိုဆရာမတို့ဒေါင်းလိုက်လေးရေးထားတယ်အောက်မှာကြည့်မယ်နော်ဒေါင်းလိုက်လေးရေးထားတယ်ပထမဦးဆုံးလောဘမှုစိတ်7ပါးလောဘမှုစိတ်7ပါးကိုဆရာမတို့ဒေါင်းလိုက်လေးတလုံးချင်းစီရေးထားတယ်နံပါတ်1ကနေနံပါတ်8ထိတွေ့လားရှင်တွေ့တယ်နော်အဲ့ဒီရေးထားတဲ့နေရာမှာအဲ့ဒီရေးထားတဲ့နေရာမှာဓမ္မမိတ်ဆွေများကိုဆရာမပြောပြမယ်နံပါတ်1ကိုကြည့်လိုက်နံပါတ်1သည်သူ့ရဲ့အာဟုသုစိတ်နာမည်ကသောမနတတဟာကိုဒိဋ္ဌိကတတံပယုတ်အတင်္ခါရိကလောဘမှုစိတ်မဟုတ်ဘူးလားအဲ့ဒီလောဘမှုစိတ်လေတလုံးလေးဖြစ်လိုက်တာ ਨੇ အဲ့ဒီတလုံးမှာရှင်သွားတယ်ဟလာစေတသိက်တွေဘယ်လောက်တောင်မှများလဲဆိုတာကြည့်ကြည့်ပါဦးတပ္ပစိတ်တာတာရဏ9ပါးပကိန်း6ပါးဒါအဲ့ဒါတွေကအညာတမန်တွေကနေရှင်လိုက်တာပြီးတော့အာကုသိုလ်စေတသိက်14ပါးတွေကဘာတွေရှင်လဲဆိုရင်မောစတုတ်4ပါးနောက်လောတရီစေတသိက်3ပါးတည်းဟာလောဘစေတသိက်တပါးဒိဋ္ဌိစေတသိက်တပါးပြီးတော့ဟလာဉာဏ်၌စေတသိက်တရားတော့မရှင်တော့ဘူးဒါဖြစ်ရင်သူနဲ့ရှင်နိုင်သမျှစေတသိက်တွေအားလုံးပေါင်းလိုက်တာ19ပါးတွေ့တယ်เนาะဓမ္မမိတ်ဆွေများကဲဟုတ်ပြီနောက်တစ်ခါဆရာမတို့ကြည့်ကြည့်မယ်ပေါ့เนาะနံပါတ်4စေတသိက်ကလေးကိုကြည့်လိုက်မယ်နံပါတ်4စိတ်ကလေးကိုကြည့်လိုက်မယ်နံပါတ်4စိတ်ကလေးတည်းမှာသောမနတတဟာကိုဒိဋ္ဌိကတဝိပယုတ်တသင်္ခါရိကလောဘမှုစိတ်တပါအဲ့ဒါလေးကိုတွေ့တယ်နော်အဲ့ဒါလေးမှဆိုရင်သူနဲ့ရှင်နိုင်သမျှစေတသိက်တွေကိုကြည်လိုက်တော့တပ္ပခွန်ပကိန်း6မောစတုတ်4နောက်ပြီးတော့လောဘတပါမာနတပါပြီးရင်ထိနာမိတ်တာ2ပါအလုံးပေါင်းတော့22ပါတွေ့တယ်နော်ကျန်တာဒီလေဒီအနီးနားပတ်ဝန်းကျင်ပဲဟလာသူ့ရဲ့ရှင်ထားတာဒီအလုံးကြီးလိုက်ရင်19 20 21ဟော18ဒီလိုမျိုးလေးတွေပဲဓမ္မမိတ်ဆွေတို့တွေ့မှာပေါ့နော်တွေ့မယ်ဆိုတော့ဒီအကုသိုလ်စိတ်ကလေးတစ်လုံးဖြစ်လိုက်တာနဲ့သူ့နဲ့ရှင်နိုင်တဲ့စိတ်တသိက်တွေဟာဒီလောက်တောင်မှညာတယ်ဒါကြောင့်မို့လဲဒီအကုသိုလ်စိတ်တွေကလည်းမကောင်းချိုးပေးတန့်ခြင်းပဲဖြစ်တယ်ဒါကိုပြောပြချင်တာအောက်မှာကြည့်မယ်ဒေါသမှုစိတ်ဒေါသမှုစိတ်ကလေးဖြစ်လိုက်တဲ့ဆိုရင်လေဒေါသမှုစိတ်နှစ်ပါးတည်းဟာတပါးကိုပဲကြည့်ပေါ့ဓမ္မမိတ်ဆွေများအောက်ကတပါးကိုကြည့်လိုက်နော်တသင်္ခါရိကတသင်္ခါရိကဒေါသမှုစိတ်ကလေးဖြစ်လိုက်တဲ့ချိန်မှာသူနဲ့ရှင်တဲ့စေတသိက်တွေဒီ9ရယ်5ရယ်4ရယ်နောက်တစ်ခါကျရင်ဒီဘက်ကလည်း4ပါး2ပါးအလုံးပေါင်းတော့22ပါးတွေ့တယ်နော်အဲ့လိုမျိုးနောက်မောဟမှုမောဟမှုတွေမှလည်းကြည့်လိုက်ရင်သူတို့တွေမှာရှင်တဲ့စေတသိက်တွေဒီ15ပါး15ပါးစီရှိတာကိုတွေ့ရမယ်ရသွားပြီဟုတ်ပြီအဲ့တော့အဲ့ဒီလိုမျိုးစိတ်ကလေးတစ်ခုဖြစ်လိုက်တာ ਨੇ သူနဲ့ရှင်တွဲတဲ့စေတသိက်တွေအများကြီးရှိတာမို့ဘာမင်းစင်များအဲ့ဒီစိတ်တစ်ခုတစ်ခုဒီတစ်စက္ကန့်အတွင်းမှာဂရေပေါင်းတသိန်းဖြစ်တယ်အဲ့တော့ဂရေပေါင်းတသိန်းသောစိတ်ထဲကတစ်ခုဖြစ်လိုက်တာနဲ့သူနဲ့ရှင်တွဲတဲ့အာကုသိုလ်စေတသိက်တွေကအခုကြီးလိုက်တဲ့အတိုင်းပဲ19 20 21 18 15အဲ့လိုတွေဖြစ်ကြတယ်မဟုတ်ဘူးလားဒါကိုပြောပြတာအဲ့တော့တစ်စက္ကန့်လေးမှာဒေါသစိတ်ကလေးဖြစ်လိုက်ပြီဆိုတာနဲ့တစ်စက္ကန့်အတွင်းမှာလေဒေါသစိတ်ကြီးအတွက်ကဂရေတသိန်းရှိတယ်လို့သူနဲ့ရှင်တဲ့စေတသိက်တွေကလည်းအဲ့ဒီမှာတစ်လုံးချင်းတစ်လုံးချင်းမှာအဲ့ဒါလောက်အများကြီးရှိတာမဟုတ်လို့အကုသိုလ်စိတ်ကိုပေါ့ပေါ့တီးတီးမတွက်ပါနဲ့เนาะအမတန်ကြောက်ဖို့ကောင်းနေဒါလေးကိုပြောပြတာအဲ့တော့မိမိဟာဟလာဒေါသစိတ်ကလေးဖြစ်လိုက်တဲ့အချိန်မှာတစ်စက္ကန့်လည်းမကတစ်မိနစ်လည်းမကတနာရီလောက်သာဖြစ်လိုက်ရင်တော့ပြောမနေနဲ့တော့ခါတဲ့စိတ်အကုသိုလ်စိတ်အရေးအတွက်တည်းနဲ့သူနဲ့ရှင်တဲ့စိတ်တသိအရေးအတွက်တည်းတကယ့်ကိုမရေမတွက်နိုင်အများကြီးဖြစ်သွားတာမဟုတ်မကောင်းကျိုးကလေအဲ့ဒီမှာအများကြီးပေးတော့တာပေါ့ဓမ္မမိတ်ဆွေများရေ
ดาลีอุเซียนมาก็เกี่ยวกับปีนะเนาะโอเคเอ้อเซียนมาโรลีเป็นเจ้าอย่างลีเกี่ยวกับปีมาเลยโซลูชันที่อากูโดเซดีเดก้าลอบมุนเนปัตตาดาลีทุกเกี่ยวกับปีเมื่อซีเดมาจีลียาวชีเดเนี่ยซีเดมาจีลียาวอ่ะตัวอ่ะที่ยังไม่พากันเนี่ยมามันกันเนี่ยนี่เดียวมันกันเนี่ยนี่เดียวอันดูมีมีมีลบีรอสีว่าชาบีรอสูซังที่ทรงเจว่าฉันตาบ๊อบบี้ตัวอ่ะชาตัวอีมาชีเดเคมบ์อารีตมีเดียเลยตัวซาจ้าตงจ้าสวยจ้าเจ้าเนี่ยเป็นนิลาไลด้าเอริสิตมาจีลีอุดีเนี่ยชุดเนี่ยตีลงตัวจ้าเลยยุ่งกับน้องมาเลยเออสีว่าชาเซนงาเลยรบกับอุซิบีรอมันจะยาวตรงนี้แล้วนี่เนี่ยเลยชาพุยสุดสังเกตาปารามุลุนี่ตีรอบรอบบ้านเนี่ยตีกิ่งตามยีสุดที่รอบกิ่งตามมาจีดีตามพิจารณาบ่กิ่งตามบ่าวสุรากาเลยสิ่งที่ตุกขาริจิมาลาบิสายามิตายามิเอดีรอบอะไรหูเอวีหูแลนจาวีเอโนเวลมียาหูแลนจาวีนับพี่รอบหูมิวเดตัวหูนิยาตัวหูซีเดตัวสามสิ่งที่พี่บอกเนี่ยนั่นชาวตัววิสาเสียต้องเสียดีกว่าเป็นมีแบบนั้นเส้นเส้นเย็นๆเนี่ยชาวพี่ยาบีเม่ตัวรถด้วยสามสิ่งการเราเก้าเก้ามองมันไม่พบปากุชินมาดีกว่าเป็นสายอะไรสุดหรอกดูดีส่วนทางเลยตัวดีรถนั่นตัวตันเลยดูเลยสีเดียมาชีเดียตั้งอารีกว่าครบทางเลยอันนี้เขาตัวดีรถอันนี้ยืดรถเลยสิ่งอย่างเนี่ยเราเพิ่มมาส่วนทางเลยลูนารีเอส่วนเก็บกิซิโร่เนาะสามสิ่งที่พี่บอกเนาะอันนี้ลูมิวมาตั้งเจนเนอุสาลีเอร่าดิมีอาชีพเรียนงานลูกเอเยตุ้งหัวบีร็อสายต้องใจยาเรียนเอาป่าวีอันลูกเนเวยูเรียวาเรหูตัวทีตัวชาวตัวอินเนตเนจาร็อตูรูมีตาสุรีนี่ก็เรียนเป็นกูยามเด็กขามาตูรูเอเยขโมนีดีนักทัศนีมียาติดติวอยู่ท่าจาร์บีร็อตูรูชาวพุทธาเรียติยาตอนนี้มาติยาตอนนี้สุสานชาวพุทธาตมยาสิ่งสิ่งอสารีเนี่ยโยบาตงสวยไอ้ดิมาบอกเนาะนี่ทายนี่ชาดาเลยด้วยเลยด้วยย้อนไปรู้มาไม่เคยสาวไหนมั้งอ๋องารู้มาหรอกแต่ยาตอนนี้มาแต่ยาตอนนี้นี่มีส่งเนี่ยชาพูดพี่เราสุสานกันเลยด่างารู้ชาทาตมียาบุกินูดีกันหรอกน้าตาน้ามียาดีอยู่พี่เรามาเป็นส่งเนี่ยจัดเลยด้วยสุพี่เรามาไอ้ดิมาบอกสิ่งมาคำจีสอบเขียนพี่เราไอ้ดิมามีส่งมาบอกเนาะตัวเจ้าจีมูระมูเรชยาเลยเนี่ยเป็นได้สิ่งเดียวเช่นสุรเจจิจายาละบ่อแต่ยี่เดียวแล้วยูเรียเลยจับจ่ายเลยพยาชินจวนอะไรทำมาพยาชินโอที่ลุงอยู่แต่สูจีดีจ่ายเลยบ่เนาะแล้วจับแล้วมาเลยสุรีจังหวะเสาร์เดียวทำมาพยาชินอันนี้มาจับปานนี้เลยตุรุก้าตุรุเพราะว่าตุรุสิ่งเยตุรุดูค่ะเนาะตุรุมีตาสุอันนี้ทารีบุมีบีโรมาคู่ลุงอยู่สิ่งมาเก่าไม่เนี่ยโอ้เห็นนี่นะประตูผมมาปีอันนี้ปีมันมาหกปากก็ปีเนาะมามีเสียงยาไอ้เราเพี้ยงเพี้ยงเชนนาค่ะตัวเราที่เราเนี่ยนะสีกว่าชาเรียกมาแต่ยาตอนนี้เนี่ยชาไล่เป็นโซลูชันการลบมือเซ็งมาหกปูละไอ้เราลบมือเซ็งชิบาริยาแต่บ้าบ้านเนี่ยชาไล่ปีไอ้ที่ลบมือเซ็งเลยแต่เซ็งเช่นไล่ด่านเนี่ยตู้เย็นนำมาเช่นด้วยมีแต่เซ็งแต่ตีเดียวผู้เสียมาด้วยยาเลยสกุลเนี่ยเซ็งเซ็งตีดีชิจาเลยหมดฟูละเอรีลอบมูเซลิสจะใส่ดีอะล่ะแต่เซ็กันด้วยมาพิจารณาเลยกรณีแต่ตีดอสใส่เดียร์แต่ใส่ไปชิบีเนี่ยแต่เซ็กันด้วยมาลอบมูเซย์บ้างกรณีแต่ตีพิจารณาตูเนี่ยเช่นด้วยเรื่องใส่แต่ตีเดียร์ไม่ยิ่งมาด้วยนายอ๋องพิจารณาเอาปีละอะล่ะแต่เซ็กันมากะแต่ไม่นิ่มมากะเนาะไอ้เดนูมิวพิจารณาแล้วนะคะเชนเจนนี่เซนเยสเซนลาเซนนี่เซนลบแค่ตรงนี้ลบานี่พี่เก็ลูกเห็ดเนี่ยอารมณ์สุขบางไรดอกที่ลมยุบเสียตัวอ๋อเนาะที่ลมยุบเสียตัวถ้าเจ้ามามีเสียงใหญ่ล้อบ้าพี่ปีดอล้อบ้าจังพี่เต้ดูสิยายดีเว็บพี่ซิงล้อตาดีพี่ปีล้อตาจังมาจังยืนจ่าเด็ดดูสิยายดีเว็บพี่ซิงมอฮ่าจังพี่ไหนเนี่ยดูสิยายดีเว็บพี่ซิงเอรีอาบุตรซิงเนี่ยดูสิยายดีกว่าจุลมีได้เป็นว่าอุดมหัวยาปีดอมาเสียงจงขาดีจีสวาขันยาเรศูรากะสิ่งที่แต่เป็นรู้มาเอาไม่บ้างเลยตรงนี้เช่นด้วยนี่เลยสิ่งที่ติดเยอะสูบเอาอันนี้ที่เราไม่รู้จักกันแล้วโอ้เราไล่กันกันแต่ว่าขยันกันแต่ว่าบางอย่างยากจ้าที่เราไม่รู้จักกันเลยเออเราไล่กันแต่ว่าขยันเลยแต่ว่าบางอย่างยากจ้าที่สาวๆกันจะเสกกันด้วยมาพิจารณาเลย
แต่ที่จะเต้นนอสิ่งที่บอกเอ็ดดี้เออาร์เนี่ยเอ็ดดี้เนี่ยดีลูมิโอรีขันจ่ายอะไรพี่ตั้งโลมามีสัญญาเย่ดีเนี่ยจะมาดูดีแต่ยามาสามปีก่อนลูลาลาเนี่ยนายูจ่าเต็งยูจ่าเนี่ยบอกกูละดีลูนายูเต็งยูลีลาเนี่ยกูโดนสิ่งที่พี่ตายเนี่ยตัวเนี่ยเช่นด้วยเลยสิ่งที่เต็งเนี่ยยาจีชีเนี่ยกูโดนสิ่งที่ที่จะสักการด้วยมาคือที่จะเต็งพี่เต็งแต่สักการมากะจะไม่เนี่ยมากะแต่นายูมากะนายูไล่เต็งนี่นาตีอยู่ไล่เด็กก้าวหุ่นกูดูดีเนี่ยดูตัวเนี่ยเช่นด้วยนี่เลยสิ่งที่เต็งเนี่ยเอออะไรจ้ะจะมาดูดีมาไปดูกางจูดียามเลยเพราะว่าเสียมาเนี่ยยี่ดีเต็งปีรอมาก้าวเมย์ช่วยจูเมย์เทมเนี่ยเมย์เนเน่เนเน่สันสันเจเจดีทุยขอยมยันเตมีโอเคอ่ะเป้ก้าวนี่เลยลุสีไหนเนี่ยตุกนี่ยาวจ้าวแล้วแม่ยันพูนยันยาวจ้าวอาซาชิเย่ยาดูดียามเนี่ยดีกว่าเลยยาบุเท่าอับแบบดีไหมไอ้รอคู่ตัวนี้อะไรมีอาชีพบ่ไอ้รอคู่ตัวเป็นพิเศษอ้าคู่ตัวเป็นพิเศษที่ลงยูเลียดจูบีดิสิเดสุราบุตรเนี่ยมีคู่ตัวลงใจเลยวันยาววันตาปีตีชาชาเนี่ยไอ้รอคู่ตัวสิ่งที่มีมีพิเอาคู่ตัวนี้มีลูกพิเอาจูซายามาพิตรอ้าคู่ตัวนี้เราคู่เราเจ้าอยู่มีรอช่างเจียมาพิปารีลูกทารีบุตรตาบีเนาะจมารู้เย่เมื่อไรจะนำธรรมะสามปีเต็มนั่งอะอัปเปสินสนิทในกรณีนี้ได้ปัทมาสินดุริยาสินตัดยาสินนี้ผมติจ้าบูชาไปเลยสิบาทเองจารย์เนี่ยเต็มมาเลยที่การจดต้องสินวิตรงที่เมตต้องสินนี้ผมบูชาไปเลยสิบาทเองโอเคแต่นั้นเนี่ยปัตตบีรอที่สิทธิ์จริงมามีสิโรอะคูเพชเดเวลาเยรนาเพชมาเวพิเศษอะคูจะมาไลฟ์วันนี้เพชมาเวพิเศษนี่ลาบีรอส่งแจ้งลอยาบาทเองจมารู้เย่ที่อภิรมาปัทมาสินดุริยาสินตัดยาสินติงันสารีโมอะคู่ปฐมตะเจิงปูชาปีดาบ่อซาเมว่าไม่ผีกินนอกตะเจิงอสากะนี่อซงเลยปูชาปีโอเมถ้าจังดินี่ตัดนี่เดตินันนาตินันดูรีโออสากะนี่มันมีไล่เดตินันนาตินันดูรีบ่อซาเมวะนี่มาอะคู่ลุซาเมวะนี่สร้าอะยันนี่นี่บ่เนาะลีลาลောက်อลุบ่อ3ลาขวยลောက်อลุมาเปลี่ยนเลยปี้รออสากะนี่ตินจาปีเมติงันสารีโกอะเฉิงมีไล่ไล่นาပြီးတော့တင်ယူခြင်းနဲ့ပုံပုံတွေအတွက်ကတည်င်းကောင်းဖြစ်တယ်ဟုတ်ပြီเนาะပြီးခဲ့တဲ့နှစ်တရားဆိုရင် online ကနေတင်ပြီးတော့ပဲအဲဆာမီဝဲလာဖြည့်တဲ့သူတွေရှိတယ်အပြင်တင်နန်းနေမှာတင်ယူပြီးတော့ဆာမီဝဲလာဖြည့်တဲ့သူတွေရှိတယ်ဝေလာယရဏဓမ္မစာပြတင်နန်းကနေပြီးတော့စာဖြည့်ဌာနနှစ်ဌာနခွဲလိုက်တယ်တန်လီမြို့နယ်စာဖြည့်ဌာနနဲ့ရန်ကင်းမြို့နယ်စာဖြည့်ဌာနရန်ကုန်မြို့တွင်ကရန်ကင်းမြို့နယ်နဲ့အနီးအနားတွေကရန်ကင်းမြို့နယ်မှာဖြည့်ပြီးတော့နောက်တစ်ခါတန်လီမြို့နယ်နဲ့အနီးအနားပေါ့တန်လီမြို့နယ်နောက်တစ်ခါကြာလို့ရှိရင်တာကိတမြို့နယ်အဲ့ဒီကတင်နန်းသူတင်နန်းသားတွေကတော့တန်လီစာဖြည့်ဌာနမှာဖြည့်ကြတယ်။ဟုတ်ကဲ့ရန်ကင်းမြို့နယ်မှာလာပြီးဖြည့်တဲ့သူတွေထဲမှာအွန်လိုင်းကတင်တဲ့သူတွေလည်းပါတယ်။အခုအဲ့ဒီစာဖြည့်ဌာနမှာပဲပထမဒုတိယတတိယတွေရသွားကြတယ်။ဘယ်ကလဲဆိုတော့အွန်လိုင်းကတင်ယူတဲ့ဓမ္မမိတ်ဆွေတွေပဲရှင်။ဒါကြောင့်မို့လို့အွန်လိုင်းတင်နန်းကိုလည်းပေါ့ပေါ့တည်တည်မအောင်မင်းနဲ့နော်။အဓိကကတော့ကိုကိုတိုင်းစိတ်ပါဝင်စားစွာနဲ့သင်ယူခြင်းမှန်မှန်ဟဲ့လားသင်ခန်းစာတွေကိုပြုလုပ်ခြင်းမိကွန်းလေးတွေဖြည့်ကြည့်ခြင်းအစရှိသည့်ဖြင့်ပြုလုပ်ဆောင်ရွက်သွားမည်ဆိုရင်တော့အခက်ခဲမရှိဘဲနဲ့ဓမ္မမိတ်ဆွေတို့နည်းနော်ဆာမီဝဲတွေဖြည့်နိုင်မယ်အောင်ပန်းတွေဂုံတူးတွေကိုလည်းစုခုနိုင်မှာဖြစ်ပါလိမ့်ရှင်ကျမတို့ရဲ့ဓမ္မစာပြသင်တန်းတွေအခုလိုသင်ခန်းစာတွေကိုတောင်တကအခြားဘဟုတုတဖြစ်ပွဲအချိန်အခါရသည့်အားလျော်စွာအခုဝါရင်းကာလကိုရောက်ပြီဖြစ်တဲ့အတွက်တရားဥဒ္ဓမစကြာတုံတုံနောက်ပြီးတော့ဆက်လက်ပြီးတော့မှဝါရင်းဆိုတာပထမဝါစုအတွင်းပေါ့နော်နောက်ဒုတိယဝါစုရှိသေးတယ်အဲဝါစုလားပြည့်ရှိသေးတယ်နောက်ထပ်ကြရင်ဝါရင်းအလားဆံမတို့တွေမြတ်စွာဘုရားရှင်တောင်တိန်တာနဲ့ပြီးမှပဋ္ဌာန်းတရားတွေဟောတဲ့အချိန်ကာလရှိသေးတယ်အဲ့ဒါလို့အချိန်ကာလအားလျော်စွာပဋ္ဌာန်းတည်တနာတော်တွေကိုပုံချတင်ကြားပေးခြင်းတွေကိုလည်းပြုလုပ်လျက်ရှိပါတယ်အခြားပါတန်ရက်များစွာကိုလည်းပုံချပေးလျက်ရှိပါတယ်မမစ်စီရိုနေနဲ့သင်ခန်းစာတွေကိုလေ့လာသင်ယူရင်းတရားတွေကိုနားရင်ကုသိုလ်တွေလည်းရတယ်ဘဟုတုတ္တတွေလည်းများတယ်အကျိုးလည်းရှိတယ်မဟုတ်ဘူးလားဓမ္မမစ်စီရိုကဲ့သို့တခြားသောသူတွေလည်းထပ်တူညီမျှကောင်းမှုကုသိုလ်တွေထိုးပွားစေခြင်းအကျိုးကဆိုရှယ်မီဒီယာပေါ်မှာ like and share လုပ်ပေးဖို့မေတ္တာရပ်ခံနေအားလုံးကျေးဇူးတင်တယ်နော်ဟုတ်ပြီဒါဆိုရင်ဓမ္မမစ်စီရိုရဲ့မှတ်စုစာအုပ်စာမျက်နှာဘလောက်ကိုကြည့်ရမလဲဆိုလို့ရှိရင်82ကျမလည်း screen share ပေးပါမယ်ရှင်။စာမျက်နှာ82သင်္ကဟနီ
ิงกะฮานี่สิกกุมูดีทาซินเตติงบามีมะရှင်နိုင်ดีโกปะดอนี่ဟုတ်ပြီစိတ်89 121ပါဘယ်ဘယ်အချမ်းမှာထားထားတယ်သူ့ကိုမူတီပြမှုလို့ပါစိတ်တသိန်း52ပါညာဘယ်အချမ်းမှာထားထားတယ်အဲ့တော့မူတီမှာကစိတ်ရှင်မှာကစိတ်တသိန်းအဲ့ဒါကိုပါနီးလို့ခေါ်လဲသင်္ကဟာနီဟုတ်ပြီတေအကုသိုလ်စိတ်12ပါနေအဟိတ်စိတ်18ပါသုံးကာမဒေါဘနစိတ်24ပါလေးမဟကုစိတ်28ပါငါလောကုတ္တရာစိတ်အချင်းရှိအကျဲ40ပါဒါစိတ်တည်ဖြစ်တယ်အဲ့တော့စိတ်အုပ်စုတွေကိုရေးတွက်ပြီးတဲ့အခါမှာဒီဘက်ကစေတသိက်အုပ်စုကြီးရဲ့ခေါင်းစဉ်၃ခုကိုဆံမတို့အရင်ရေးတွက်မယ်တင်းအညာတမန်စေတသိက်စု73ပါနေအကုသိုလ်စေတသိက်စု14ပါ3တောပနစေတသိက်စု25ပါဟုတ်ပြီစေတသိက်အုပ်စုကြီး၃စုရှိတဲ့နေရာမှာနံပါတ်အဲ့တော့အခုဒီစိတ်တသိမ့်တဲ့စိတ်တင်ကိုရှင်ပုံရှင်ကြီးကြည့်မယ်ဆိုမြှားထိုးထားတာအရင်ကြည့်ကြစို့ဒီအကုသိုလ်စိတ်12ပါမြှားပေကိုထိုးထားလဲဆိုတော့စိတ်တသိမ့်အုပ်စုတွေကနံပါတ်1နဲ့နံပါတ်2ကိုထိုးထားတယ်ရှင်ဟုတ်ပြီအကုသိုလ်စိတ်12ပါဒီတေချာပေါက်နံပါတ်2အကုသိုလ်စိတ်တသိမ့်စု14ပါနဲ့တော့ရှင်ကိုရှင်ပဲမျိုးတူတယ်မဟုတ်ဘူးလားဒါအပြင်သူထပ်ပြီးတော့ရှင်တာနောက်တစ်မျိုးကတော့နံပါတ်1အညာတမန်စေတသိက်73ပါ။ဘာဖြစ်လို့အညာတမန်နဲ့ရှင်လဲဆိုတော့ဓမ္မမိတ်ဆွေတို့ရှေ့မှာလေ့လာခဲ့ပြီးပြီ။အညာတမန်ဆိုတာနှစ်ဖက်ရာစေတသိက်။ဟုတ်လား။တင့်တယ်တဲ့သောဘနာစိတ်တွေနဲ့လည်းရှင်နိုင်တယ်လို့မတင့်တယ်တဲ့အသောဘနာစိတ်တွေနဲ့လည်းရှင်နိုင်တယ်လို့သင်ထားဖို့တယ်။ဒါကြောင့်မို့လို့ဓမ္မမိတ်ဆွေများရှင်အဲ့တော့ဒီပေါ့နော်ဆရာမတို့တွေဒီအညာတမန်စိတ်တသိမ့်စုပြီးမတင့်တယ်တဲ့စိတ်တွေဖြစ်တဲ့အကုသိုလ်စိတ်12ပါးနဲ့လည်းရှင်ရခြင်းပဲဖြစ်တယ်။ဒါကြောင့်အကုသိုလ်စိတ်12ပါးဒီတိအညာတမန်စိတ်တသိမ့်စု73ပါးနဲ့လည်းရှင်နေအကုသိုလ်စိတ်တသိမ့်စု14ပါးနဲ့လည်းရှင်နေရှင်ပုံရှင်ကြီးကိုတော့မနေ့ကဆရာကိုအောင်ကျော်ခိုင်တင်ပြီးသားဖြစ်တယ်။အခုဆက်လက်ပြီးတော့ကျွန်မတင်ပြီးတော့မယ်နံပါတ်1စိတ်အုပ်စုဖြစ်ပါတယ်။အာဟိစိတ်18ပါ။သူကတော့ညာထိုးထားတာဘယ်ကိုပဲထိုးထားလဲအညာတမန်စေတသိက်စု73ပါသူနဲ့တမျိုးတည်းနဲ့ပဲရှင်နေဟုတ်ပြီနော်အာဟိစိတ်18ပါဒီနမန်ဒီဘက်ကစေတသိက်အုပ်စုတွေကအကုသိုလ်စေတသိက်14ပါနဲ့လေသဘောမတူဘူးလေနောက်တစ်ခါကြာရင်အောက်ကသောဘနာစေတသိက်တွေနဲ့လေသဘောမတူဘူးလေဘာလို့လဲဆိုတော့အာဟိစိတ်18ပါဒီအသောဘနာစိတ်ထဲမှာပါတယ်လို့တင်နန်းသားတင်နန်းသူတွေယခင်ကသိထားတယ်မဟုတ်ဘူးလားဒါကြောင့်မို့လို့မတင့်တယ်တဲ့အာဟိစိတ်18ပါဟာဟလာသူနဲ့သဘောမတူတဲ့တင့်တယ်တဲ့သောဘနာနဲ့လည်းမရှင်နိုင်ဘူးနောက်တစ်ခါအကုသိုလ်စိတ်တသိမ့်နဲ့လည်းမဆိုင်ဘူးအဲ့တော့မရှင်ဘူးသူနဲ့ရှင်မှဒီအညာတမန်စိတ်တသိမ့်73ပါရပြီနော်နောက်တစ်ခါကာမသောဘနာစိတ်24ပါကတော့မြားနှချောင်းထိုးထားတာအညာတမန်73ပါနဲ့သောဘနာ25ပါသူကတော့တင့်တယ်တဲ့စိတ်တင်မှုလို့တင့်တယ်တဲ့စေတသိက်နံပါတ်3နဲ့တေချာပေါက်ရှင်မယ်နှစ်ဖက်ရတဲ့အညာတမန်နဲ့လည်းရှင်မယ်ဒါကြောင့်မြားနှချောင်းထိုးထားတယ်အခုလောလောဆယ်ဓမ္မမိတ်ဆွေတို့ကိုတင်မှာကအာဟိစိတ်18ပါဟုတ်ပြီနော်ဒါလေးကိုကြည့်မယ်ဒီထိရသားပြီဆိုရင်ဓမ္မမိတ်ဆွေတို့နဲ့ဆရာမနည်းနည်းလေးဒါလေးကိုအရင်ရမှာနောက်ပိုင်းသင်ခန်းစာတွေကရမှာဖြစ်တဲ့အတွက်ဆရာမနဲ့တူတူပေါ့နော်နည်းနည်းလေးအမေးအဖြေလုပ်နေဆိုရင်ဓမ္မမိတ်ဆွေတို့နည်းဗီဒီယိုလေးဖွင့်တော့ဟုတ်ပြီအခုဆရာမတော့မတ်သွေဝဝဦးကိုတွေ့ပါတယ်ဗီဒီယိုဖွင့်ထားတဲ့နေရာသင်္ကဟနီသင်္ကဟနီဆိုတာဘာကိုမူတည်ပြီးဘာကရှင်မလဲဆိုတာပြောပြပါနော်စိတ်ကိုမူတည်ပြီးစေတသိက်ရှင်တဲ့နီးကိုသင်္ကဟနီလို့ခေါ်ပါသည်ရှင်ဟုတ်ပါတယ်စိတ်ကိုမူတည်ထားမယ်ဆိုတော့ဆရာမတို့မူတည်ထားမယ်စိတ်အုပ်စု၅ခုကိုပြောပြပေးပါ။အကုသိုလ်စိတ်12ပါ။အာဟိစိတ်18ပါ။ကာမတောပနာစိတ်24ပါ။မဟာကုစိတ်28ပါ။လောကုတ္တရာစိတ်အချင်း10ပါ။အကျယ်40ပါဖြစ်ပါသည်ရှင်။ဟုတ်ကဲ့ပါမှန်ပါတယ်။ဒါဆိုလို့ရှိရင်အကုသိုလ်စိတ်12ပါ။အကုသိုလ်စိတ်12ပါးဒီမြားဘယ်ဒီကိုထိုးထားလဲပြောပြပါ
อินยาตมันสิตะไตสะตองบานีอินยาตมันสิตะไตสะตองบานีอกุตุสิตะไตสะลีบากูญาโททาบาติชิโอเคอาเฮสิสะชิบาญาโททาดาลีเปียวบาอาเฮสิสะชิบาญาโททารากาโลอินยาตมันสิตะไตสะตองบาเวဖြစ်ပါติชิโอเคตอบนาอุสุรีဖြစ်တယ်နံပါတ်3 4 5စိတ်တည်ဒီญาเปรีโททาလဲပြောပြပါญาตมันสิตะไตสะตองบานีသောဘနာစေ25ပါးကိုမြှားထိုးထားပါသည်ရှင်သောဘနာစေတသိက်သောဘနာစေတသိက်25ပါးကိုမြှားထိုးနော်ဒါဆိုရပါပြီဟုတ်ပြီဆရာမတို့ရဲ့သင်ခန်းစာလေးကိုကြည့်မယ်အဲ့တော့စာမျက်နှာ85ကိုကြည့်မယ်နော်စကရင်ရှင်းပြပါမယ်စာမျက်နှာ85အာဟိစေ18ပါးဟုတ်ပြီစိတ်နဲ့စိတ်တသိရှင်ပုံကိုတင်ကိတလက္ခဏာဖြင့်ပြခြင်းဆိုပြီးပထမဦးဆုံးတင်ကိတတွေနဲ့ပြလိုက်ပြီစိတ်ကိုမူတည်ထားရှင်နိုင်သောစိတ်တသိပေါင်းအာဟိစိတ်18ပါးကိုဆရာမတို့တင်ကိတနဲ့ရေးထားလိုက်ပါပြီအားလုံးတွေ့တယ်နော်ရှင်နိုင်တဲ့စိတ်တသိတွေကိုလည်းတင်ကိတနဲ့ရေးထားလိုက်ပြီအဲ့တော့သူနဲ့ရှင်မဲ့အညာတမန်းစိတ်တသိ73ပါးမြှားထွန်းထားတဲ့ဒီ73ပါးထဲမှာအောင်စုနဲ့စုပါတယ်မဟုတ်ဘူးလားကကြီးကဘာလို့ခေါ်ပါလဲတပ္ပစိတ်တာတရဏစေတသိက်9ပါးခခွေးကဘာလို့ခေါ်ပါလဲပကိန်းစေတသိက်6ပါးဟုတ်တယ်เนาะဒါဓမ္မမိတ်ဆွေတို့သိတယ်သိတယ်ဆိုရင်အဲ့ဒီမှာနမကကြီးရဲ့ဘေးနားမှာအမြဲရှင်လို့ရေးထားတယ်တွေ့တယ်เนาะဟုတ်ပြီဘာဖြစ်လို့အမြဲရှင်တာလဲဆိုတော့တပ္ပစိတ်တာတရဏစိတ်အားလုံးနဲ့ရှင်နိုင်သောစိတ်တသိက်လို့တင်ထားတယ်။ဒါကြောင့်မို့လို့ဘယ်စိတ်လာလာအဲ့ဒီခုနှစ်ပါးကအမြင်ရှင်ပဲလေ။ဒါကြောင့်အမြင်ရှင်ခောက်ပွေးပကိန်းစိတ်တသိက်6ပါးပကိန်းစိတ်တသိက်6ပါးကိုဆရာမတို့တင်ကိတနဲ့တင်နေကသူ့ကိုအတွဲလိုက်မရေးဘဲနဲ့ဒေါင်းလိုက်ပဲရေးတယ်မဟုတ်ဘူးလား။အခုလဲဒေါင်းလိုက်ကလေးပဲပြထားတယ်။အဲ့ဒီ6ပါးနာမည်ဖတ်ကြည့်မယ်။ဝိတေဝိစာရာအတိမောက္ခဝရိယပီတိစန္ဒဟုတ်ပြီเนาะအဲ့ဒီ6လုံး6လုံးကလည်းထူခြားမှုလေးရှိတယ်အပေါ်ကဝိတ္တဝိစာရအဒီမောက္ခဆိုတဲ့စေတသိက်3လုံးဒီသူရှင်ရမယ်အာဟိစိတ်18ပါးနဲ့အမြဲတမ်းရှင်မယ်ဆိုတာဒါတခါလေးကြက်ဟုတ်ပြီအောက်မှာကြံတဲ့3လုံးကြည့်မယ်ဝရိယနဲ့ပီတိ2လုံးအဲ့ဒီ2လုံးကတော့တဲ့သူနဲ့သဘောတူရင်ရှင်မယ်တဘောမတူရင်မရှင်ဘူးတဲ့သူဆိုလိုချင်တာကဟုတ်ပြီเนาะသူနဲ့တဘောတူရင်ရှင်မယ်နောက်စန္ဒစန္ဒကတော့တဲ့အဲ့ဒီအာဟိစိတ်18ပါးနေလုံးဝမရှင်မင်းနဲ့အမြဲတမ်းကျင်ရမယ်လေရှင်အမြဲတမ်းကျင်ရမယ်ဒါကြောင့်စန္ဒကဘယ်အာဟိစိတ်နဲ့မှမရှင်ဘူးဆိုတာမှတ်ထားပြီးအဲ့ဒါဆိုရင်အညာတမန်73နေကဟဲ့လားနမကကြီးကတေချာပေါ့အမြဲရှင်မယ်ခါခွေးတဲကအပေါ်၃လုံးကအမြင်ရှင်မယ်အောက်က၂လုံးကတော့သဘောတူရင်ရှင်မယ်သဘောမတူရင်မရှင်ဘူးစန္ဒကတော့လုံးဝမရှင်ဘူးအမြဲတမ်းကျင်ထားလိုက်တယ်ဒီထိရသွားပြီနော်ရသွားပြီဆိုရင်တင်ကိတနဲ့ပြပြီးသွားပြီဆိုတော့အောက်မှာရှင်းတာလေးကိုကြည့်ကြမယ်အာဟိစိတ်18ပါးနဲ့စေတသိက်ရှင်ဘုံစန္ဒအမြဲကျင်သောအညာတမန်စေတသိက်12ပါးနဲ့ရှင်တယ်အညာတမန်က73ပါးရှိတဲ့နေရာမှာစန္ဒတလုံးကိုဖယ်လိုက်တော့12ပါးပဲကျန်တာပေါ့ဒီထိနားလည်သွားရင်အာဆရာမတို့ဆက်ကြည့်မယ်ဟုတ်ပြီဆက်ကြည့်မယ်ဒီဘက်မှာစာလေးရေးထားတာဖတ်မယ်အာဟိစိတ်18ပါးတွင်ရှင်မိအညာတမန်စေတသိက်အရေးအတွက်များတဲ့အဲ့ခါကတော့ဆရာမတို့ကပုံသင်နည်းကိုအရင်ချရေးရတာချရေးပြီးတော့မှအဲ့ဒီပုံသင်နည်းထဲမှာပါတဲ့အရေးအတွက်အတိုင်းရှင်းပြရတာအဲ့ဒါကတော့အလွတ်ချရေးရမှာအဲ့ဒါမှဆရာမတို့တွေကပို့ပြီးတော့မှတ်မိပြီးတော့ဟဲ့လားမမေ့တော့တာပေါ့ဒါကြောင့်မို့လို့တဲ့ပုံသင်နည်းထဲမှာဆရာမပြောပြချင်တာကဒွိပင်စဝိညာဉ်10ပါးအားလုံးသိတယ်နော်ဘသူတွေလဲဆိုရင်စကုဝိညာဉ်သောတဝိညာဉ်ဌာနဝိညာဉ်ဇိဝဝိညာဉ်ကာယဝိညာဉ်အပေါ်မှာတစ်ခုရှိတယ်။နောက်ဒုတိယဒန်းမှာလည်းထုတ်အတူရှိတယ်။ရပြီနော်။အဲ့ဒီတွင်အပေါ်ကဒ
วยปิญสาวินีเยดุติยารันดุติยารันก็ดวยปิญสาวินีบ่เอราดีมาตูรู้เยออกดีมา9เดอกงละยีละ9เดอกงละยีละตวยเดเนาะเสี่ยมา9 9 9 9 9เดอกงลงละยีทาละหอบีดีติยะบาบีเนาะดากะตูเนရှင်เมเสตะตะยีด้วยติเยปုံเตนี้โหตะคาเรฉะยีไลดาหอบีเสร็จจี้ดอเมอปอดันเนมาตัมปะเตยไซตันติระณะตูรู้ดิเยออกมา30เดจี้เปะไลยีเอราแลปုံเตนี้เวအဲ့ဒီအခုရေးတဲ့ခုနှစ်တည်း30တည်းအဲ့ဓာဒီဟာဟလာသူနဲ့ရှင်မစေတသိအရေးအတွက်တည်းကိုတစ်ခါလဲခြားရေးတဲ့ပုံစံนี้ကိုလည်းအလွတ်ကျက်ရမှာပေါ့အောက်မှာကြည့်မယ်ဒုတိယတန်းမှာကြည့်မယ်ဒုတိယတန်းမှာလဲတံပတိဆိုင်ရဲ့အောက်မှာ30ဟိုဘက်ကဥပိ္ပခာတန်ဟိုဘက်ကအလဲရမဟုတ်ဘူးအစွန်ဆုံးကဥပိ္ပခာတန်တိရဏမှာလဲ30တွေ့တယ်နော်30တည်းပဲရေးရမှာအဲ့တော့တဆယ်ဒီပဲရေးရမှာ။ဟောအလေကတန်တီရဏကိုကြည်လိုက်။အလေကတန်တီရဏသည်ညာဘက်ကတန်တီရဏနဲ့မတူဘူးအပေါင်းလက္ခဏာလေးဟုတ်တယ်မလား။ညာဘက်ကဥပိ္ပခာဘယ်ဘက်ကသောမနတ။အဲ့ဒီသောမနတရဲ့အောက်မှာတော့7လို့ရေး။အဲ့ဒါသူ့ရဲ့ပုံပြနည်းပဲ။အဲ့တော့သူမြေရှင်မဲစေတသိက်က7ပါးလို့မှတ်ပေး။ဒါဆိုရင်နှစ်တန်းပြီးသွားပြီ။ဒါလေး highlight တာမင်း။ဒါဆိုရင်နှစ်ပါးပြီးသွားလား။ပြီးသွားပြီပြီးသွားပြီဆိုရင်နောက်ဆုံးတန်းမင်းကျန်တော့တယ်နောက်ဆုံးတန်းကတော့သူနဲ့ရှင်မဲ့ပုံတည်နေရတော့အစင်လိုက်တာမှတ်လိုက်တော့30 17 12လို့သာရေးလိုက်30 17 12ဟုတ်ပြီနော်ကဲဒီထိရသွားပြီရသွားပြီဆိုလို့ရှိရင်သူ့အောက်မှာရှင်မဲ့စေတသိက်အရေးအတွက်တည်ပြီးသွားပြီဆိုတော့ဆရာမတို့ကအစင်သိမ့်လိုက်ပြီးတော့ရှာပေးလိုက်ရုံနဲ့လေခဏပါပြည့်အောင်ထဲလိုက်မယ်ဥပမာဒီမှာခုနှစ်တည်းဆိုရင်ခဏပါပြည့်အောင်ထဲလိုက်မှာပေါ့30ဆိုရင်30ပြည့်အောင်လိုက်ထဲလိုက်မှာပေါ့အဲ့လိုမျိုးနည်းနဲ့သွားမယ်သွားမယ်ဆိုတော့အာဟိစိတ်အခုဟလာအာဟိစိတ်18ပါးကိုဒီဘက်ရဲ့ဇရာထဲမှာတက်တက်ရေးလိုက်ပြီဒါရှင်မဲ့အာဟိစိတ်18ပါးဟုတ်ပြီနော်အာဟိစိတ်18ပါးမှာဒွေပင်စဝိညာဉ်ဒီ10ပါးရှိတယ်10ပါးရှိတယ်အဲ့ဒါကဒါရီနဲ့သွားမယောနဲ့ဒီဘက်ကခုနှစ်တည်းခုနှစ်တည်းနဲ့သွားမယောနဲ့မဆိုင်ဘူးဒီဘက်မှာရေးထားတဲ့ခုနှစ်တည်းခုနှစ်တည်း30 17 12တည်းကသူနဲ့ရှင်မဲ့စေတသိက်ကိုပြောတာဒါကဒါကကြတော့အခုဆ iam မထောက်ထားတယ်ဒွေပင်စဝိညာဉ်10ပါးကတော့ငကူတဲကဒွေပင်စဝိညာဉ်ဒီ10ပါးရှိတာမဟုတ်ဘူးလားဟုတ်ပြီနော်အဲ့ဒီ10ပါးအဲ့ဒီ10ပါးမှာတဲ့သူနဲ့ရှင်တဲ့စေတသိက်တွေကိုဆ iam တို့ကငကူကလိုက်ဖြည့်ထားတာကြည်လိုက်တော့ဘယ်နှပါးတွေဖြစ်နေလဲခွနပားတွေကြီးပဲဖြစ်နေတာတွေ့လားဒီဘက်မှာထောက်မင်းခွနပားတွေကြီးပဲဖြစ်နေတာတွေ့လားတွေ့တယ်เนาะဒါကြောင့်မို့လို့ဒီခွနပားကိုဒီမှာရေးလိုက်တယ်ရှင်နိုင်သောစေတသိက်ပေါင်းနေရာမှာခွနပားလို့ရေးလိုက်တယ်ရေးပြီးသွားပြီဆိုတော့အဲ့ဒီခွနပားဟာဘသူတွေဖြစ်မလဲဆိုတော့ဆ iam တို့တွေဒီဘက်မှာကြည့်မယ်အညာတမန်းစေတသိက်73ပါးရှိတယ်73ပါးကိုနှစ်မျိုးခွဲလိုက်တော့တပ္ပစိတ်တာတရဏစေတသိက်ခွနပားရှိတယ်ပကိန်း6ပါးရှိတယ်။ဟုတ်ပြီနော်။တပ်ပါခုနှစ်လုံးကတော့အမြဲတမ်းရှင်မယ်လို့ပြောထားတယ်ဆိုတော့ထွေထွေထူးထူးအဲ့လားခွဲเสียမှာမလို့ဘူးတပ်ပါခုနှစ်လုံးမင်းဒါပေမဲ့ပကိန်း6ပါးမှာကြတော့ဆ iam တို့အပေါ်မှာတင်ကိတနဲ့ပြစင်တော့ကပကိန်း6ပါးတွေကရှင်မဲ့စေတသိက်လည်းရှိတယ်မရှင်မဲ့စေတသိက်လည်းရှိတယ်မဟုတ်ဘူးလား။အဲ့ဒီတော့ဆ iam တို့ကအဲ့လားနှစ်မျိုးခွဲပြီးတော့ရေးလိုက်ရတာပေါ့ပကိန်း6ပါးကိုဒီထိနားလည်သွားပြီဆိုလို့ရှိရင်အခုဒီမှာပြန်ကြည့်မယ်ဒွေပင်စဝိညာဉ်10ပါးဒီဒီဘက်မှာသူ့ရဲ့အောက်ဒီမှာဘာတွေလိုက်ရေးထားလဲခုနှစ်တည်းကြီးပဲလိုက်ရေးထားတာမဟုတ်လို့သူနဲ့ရှင်မဲ့စေတသိက်ဒီခုနှစ်ဒီမှာခုနှစ်အဲ့ဒီတော့ခုနှစ်ဆိုတော့ဘယ်ခုနှစ်ပဲဖြစ်ပါလဲစိတ်နဲ့အမြဲတမ်းရှင်တဲ့တပ်ပခုနှစ်ပဲဖြစ်ပါပေါ့ရပြီနော်အာတပ်ပခုနှစ်လုံးကရှင်နေအညာတမန်တွေကပကိန်း6ပါးလုံးကမရှင်ဘူးမရှင်ဘူးအဲ့တော့မရှင်တဲ့ဘက်မှာ6ပါးရှင်တဲ့ဘက်မှာ9ပါးခုနှစ်နဲ့6နဲ့ပေါင်းရင်အညာတမန်စေတသိက်73ပါးပြန်ရတယ်နော်ရသွားပြီနောက်တစ်ခုကြည့်တော့မယ်နောက်ထပ်ရှင်မဲ့အာဟိစိတ်တွေကိုကြည့်ကြမယ်နော်ဘသူတွေလဲဆိုတော့ဆ iam တို့တွေ30 30တွေကဘသူတွေလဲဆိုတော့ဒီမှာအပေါ်မှာလဲတံပတိဆိုင်တစ်လုံးအောက်မှာလဲတံပတိဆိုင်တစ်လုံးအဲ့တော့တံတိတ်ဆိုင်စိတ်2ပါးပေါ့ရပြီเนาะနောက်30ဒီထဲမှာဘယ်သူတွေရှိလဲဆိုရင်အပေါ်မှာ
อุเบกขาตันติรณะตะโลเอามาอุเบกขาตันติรณะตะโลตูรู้กูอยู่ไล่ดอนจะมาอุเบกขาตันติรณะเสนะปาน้าวแท้แต่เซรีเดมาประตูปาเลยหลุดทับปีดอนจีไล่ดอนเป็นสาวดาราเวซันเสอะล่ะเป็นสาวดาราเวซันเสมาเลยเซบ้าเสมาไม่ล่ะถ้าจะมองโลดีมาเป็นสาวดาราเวซันเสจะปาเอดีดอนเซบ้าสิเสมาฮารีวูจะสู้สู้ไล่ดาทำเพียงสูบีตาบีส่วนยินตูแม่เชนเนสิตติบ้างเซบ้าเนี่ยเป็นมาจีไล่บีเนาะตูแม่เชนเนสิตติบ้างเซบ้าเซบ้าบีเอาไล่สู้ว่ารอเมย์ตีจาราก็รออินยาตะมันสิตะไตสับตรงมาเรยตัปปะ9ลงရှင်เมลิตัปปะ9ลงရှင်มิรอปะเก้ง6ปาเรยจารอเสี่ยมารุเรยหละเอตูเนปะเก้ง6ปาเรยสันดาอเมี้ยจิง5ลงရှင်เมลุပြောท่าเรหมอกูล่ะเอรออปอมาเปลี่ยนจี้ไลเมอปอมาเปลี่ยนจี้ไลเมอปอกะติงเกตะโหจี้ไลปะเก้ง6ปาเรมาวีเตวิสาระอดีมอกขะหาอเมเรရှင်เมรุပြောထားတာဟုတ်ဟောဆယ်လုံးပြည့်ကိုဒီ3လုံးကိုဖြည့်လိုက်တာပေါ့အောက်ကိုပြန်ကြည့်မယ်အဲ့တော့အောက်မှာဘသူတွေလဲဝီတဲဝိสาระအဒီမอกခတွေ့ပြီเนาะဝီတဲဝိสาระအဒီမอกခ3လုံးရှင်မယ်ခုနှစ်နဲ့3နဲ့ပေါင်းတော့ရှေ့ရဘယ်နှပန်းပြန်ရမလဲ10ပါဒါဆိုရင်ตูเนี่ยไม่ရှင်เนี่ย3บาบดุริจันเลยวริยะเยปิติเยสันดะเยดิฐิยะตาบีเกดาซอยินดีตะคา7นะบ่เนาะ10บาดิปี้ตัวรอ7บาแห่บ่7บาแห่ဆိုတော့ဘယ်သူလဲဆိုတော့โตมนัตตตันติรณะโตมนัตตตันติรณะมาရှင်น่ะ7บาလို့ပြောထားတယ်เนาะဒါကြောင့်မို့လို့သူ့ရဲ့ဘေးနားမှာ17လို့ရေးလိုက်တယ်အဲ့တော့7บาပြည့်အောင်ဖြည့်ကြမယ်ရှင်စတဲ့ဘာပြအောင်ဖြေဖို့အတွက်အညာတမန်စေတသိက်73ပါးတဲ့ဟာတပ်ပတ်9လုံး9လုံးဆိုတော့စတဲ့ဘာပြဖို့နောက်ထပ်4လုံးလိုတယ်မလား4လုံးကိုကြည့်မယ်4လုံးနဲ့မှာဝိတဲ့ရဲ့ဝိสารရဲ့အဒီမောက်ခရဲ့အမြဲတမ်းရှင်တယ်လို့ဆရာမတို့ပြောခဲ့တယ်နိအဲ့တော့အဲ့ဒီ3လုံးကိုဖြေပြီးသားတော့နောက်ထပ်2လုံးကျန်တယ်နောက်ထပ်2လုံးကတော့ဘာလို့လဲဆိုအပေါ်မှာကြည့်မယ်အပေါ်မှာကြည့်လိုက်တော့ဒီမှာวริยะเนี่ยปิติดิตบอตู่ยินရှင်มั้ยตบอตู่ยินไม่ရှင်มูလို့ပြောထားတော့ဆရာမတို့อ่ะဒီวริยะเนี่ยปิติเนี่ยตะလုံးကိုပဲยွေးပြရတော့มั้ยအဲ့တော့ဘယ်သူရှင်မလဲဆိုတော့အောက်มาပြန်ကြည့်มั้ยဘယ်သူရှင်မလဲဆိုတော့အောက်มาပြန်ကြည့်มั้ยဟောဒီมาဘယ်သူရှင်ထားလဲဆိုတော့ปิติဒါปิเนาะวริยะမဟုတ်ปะလုံးညစ်တင်စံကားပြီးปิติရှင်တာဘာဖြစ်လို့ปิติရှင်တာလဲတီလာအရှိကတန်တီရဏရဲ့လက္ခဏာကိုကြည့်လိုက်ပါဒီမှာဆရာမထောက်ပြနေတယ်သောမနတ္တသောမနတ္တနဲ့ပီတိနဲ့သဘောချင်းတူတယ်ဒီဒါကြောင့်မို့လို့ပီတိရှင်တာပေါ့အဲ့တော့ခုနှစ်ရဲ့လေးရဲ့ပေါင်းတော့ဘယ်နှပါဖြစ်သွားပြီလဲ7ပါအဲ့တော့မရှင်တဲ့နှစ်ပါးကတော့ဘယ်သူတွေလဲဆိုရင်ဟလာကြံတဲ့ဝရိယတလုံးရဲ့စန္ဒရေရပြီနော်အဲဒါဆိုရင်ဆရာမတို့ဒီနှစ်တန်းစာပြီးသွားပြီနှစ်တန်းစာနော်ပြီးသွားပြီနတန်းစာမကောင်ဒီတဲ့ကလည်းပင်စတော်ရာဝိဇန်လည်းပြီးသွားပြီနောက်တစ်ခုကြည့်မယ်ဘသူကြံလဲမနောတော်ရာဝိဇန်မနောတော်ရာဝိဇန်မှာသူနဲ့ရှင်နဲ့စေတသိက်က17ပါးရှိတာကိုဆရာမတို့က17ပါးပြည့်အောင်ဖြည့်ရမယ်เนาะအဲတော့မနောတော်ရာဝိဇန်စိတ်လေးဒီစိတ်ဟာရီဘက်ကစိတ်တွေအားလုံးနဲ့မှာတလုံးမရှိတာမဟုတ်လို့မနောတော်ရာဝိဇန်စိတ်တစ်ပါးသူနဲ့ရှင်မဲ့စေတသိက်က17ပါးအဲတော့ဒီ17ပါးပြည့်အောင်ဖြည့်ကြမယ်တပ်ပတ်က9ပါး7ပါးပြည့်ဟုတ်တဲ့ဘယ်နှပါးလို့လဲ4ပါး4ကိုအရင်ရေးလိုက်ရေးပြီးသွားတော့အမြဲတမ်းရှင်မဲ့3လုံးကဘယ်သူလဲဝီတဲဝီစာရာအဒီမောက်ခဒါဖြင့်တလုံးလို့နေတယ်အဲ့ဒီတလုံးဒီဆံမတို့အပေါ်မှာကြီးလိုက်တော့ဘယ်သူနဲ့ဘယ်သူလဲအပေါ်မှာကြီးလိုက်မယ်ဒီမှာနှလုံးဝရိယနဲ့ပီတိသဘောတူတာရှင်မဲလို့ပြောထားတယ်အောက်ကိုပြန်ကြည့်မယ်အဲ့တော့သဘောတူတာရှင်မှုအတွက်ဘာဖြစ်မလဲဆိုတော့ဥရဲ့လက္ခဏာကိုကြည့်လိုက်မနောဓာရဝိဇန်းရဲ့လက္ခဏာဒီဘာလက္ခဏာလဲဥပိ္ပခလက္ခဏာဥပိ္ပခလက္ခဏာမဟုတ်လို့ပီတိရတော့လုံးဝသဘောမတူနိုင်ဘူးပီတိဆိုတာနှစ်သက်တာဒါကြောင့်မို့လို့နှစ်သက်တာမျိုးဒီနှစ်သက်တာသဘောကြတာမျိုးဒီသောမနတနဲ့ပဲသဘောတူတာသူကဥပိ္ပခဖြစ်နေတဲ့အတွက်ကြောင့်ပီတိရတော့လုံးဝမရှင်ဘူးရှင်ဒါဖြင့်ဘယ်သူရှင်မလဲဝရိယဒီမှာကြည့်မယ်ဝရိယ
วันนี้อยากเชื่อไหมพอบีเนาะไอ้รอสุสุบางคนเนี่ยลีเย่บางเนาะเป็นเนี่ยบ้านเลยเสด็จบ้านไม่ใช่นากะเนี่ยบ้านยาบีเนาะนักส่งตลอดไม่จะมาเลยไอ้นากะรอเฮตีตัวบ้านอ่ะให้สิเสียชีบาร์เนี่ยเฮตีตัวบ้านเสียเด็กบ้านพอบีเฮตีตัวบ้านเสียเด็กบ้านนะตอนนี้เชื่อไหมเสียตัวเองก็เสียมาลุนกูเรียจูบีรอมาเยทาระเป็นเนี่ยบ้านเลยที่เป็นมาเสด็จบ้านสันนบาลูยีธาราพิเดด้วยเอริสันนิโกที่เป็นมายีเมเช่นนี้สิตเตียบ้าสันนบาไอ้รสันนบาพี่ยังพี่จ้าซูโอ้ละตาบากาโรคนนบาแล้วถ้างาบาลูเรียมละแล้วถ้างาบากาโรดมามิสุญญาเมียนเช่นนี้วีเดวีซาราดีมาคากาตงบาแล้วพี่รอตาบอดูยีเช่นเมสูเรวันนี้ยานี่ปีติกาเนปาที่เป็นการนิสามิไฮไลท์ตามเองวีเดอฮอบีเนาะเอร็อปินดีเอร็องาบาคนนี้เนี่ยงานเนปาเนาะเซนเนปาบอฮอบีเนาะเอร็อถ้าเอร็อเมรันเจนเนสันดายาตัวบีเนาะยาตัวบียาตัวบีส่วนยี่ดาลียาปีตัวบีปีตัวบีส่วนเราเซมารุเนตวามิสุรุเนส่วนยุ่ยเมรีบอกพี่รับมันยังโลฮอบีเซมารุเนตูส่วนยุ่ยเมรีวามิสุญญามาเลี้ยงขวัญว่าวิดีโอเลี้ยงขวัญทำบีเนาะอากูวิดีโอเพื่อนเดี๋ยวมาเราไม่เป็นว่าว่าอู้เดี๋ยวไปด้วยเนี่ยอามาโดนจริงจริงใครน้าอุ้มยานดาวปอบีเนาะปอบีอามาโดนจริงจริงใครสุนิมลามาจีนะจีนะจ้าอย่างนั้นเลยโอเคอามาโอ้ว่าเรื่องจีไรมาสาวเย่สิ่งนี้สิ่งที่เชื่อมบ่งติงกีด้านและขนาดพิมพ์ยาจิ้งหูมาจีไรไหมจีไรบีรอเบเบ้เชื่อมาอาเฮเซซเชบาเนียเบ้เชื่อมาตุชินายเน่สิ่งที่ติดยีทาร์ียีทาร์ีเดมมาตุชินายเน่สิ่งที่ติดกาจีอาบาวเปียวราบาลีกาจีเอ็นเมียบาลีก็ไม่ใช่จะบ้าได้ยังไงสิเด็กคนนั้นนะป้ามามาเลยสิข้าวกุ้ยยาเปล่าเปล่าได้ไหมไม่ใช่จะดีกว่าเอาปีมามาเลยเอ็นเดมาเอล่ากาจีดีตุเชียไม่ใช่ดีเนี่ยมีนั่นเชียมาละไม่ใช่มูละมาเลยมีเชียมามาเลยข้าวกุ้ยปกติชาวบ้านลงอ่ะรอตุเชียไม่ใช่ดีเนี่ยกงลงเชียมาละไม่ใช่มูละไม่ใช่แล้วปะเก็งพี่นี่แหละด้วยตัวเบรอมาอกงลงไม่ใช่มึงพอดีเนาะไอ้นี่ปะเก็งเนี่ยมาจีไล่เมซุยปะเก็งชาวบ้านเนี่ยนามเอออม่าปูซอไปบาวีเดไอ้สาวอ๊อซา295มาสิบาเลยวิเดวิจาระวิเดวิจาระโอเคยาบาบีมาเยจีซูบาเนาะอุ้มยาตองเยชะมารุซุนเนจิยาโอเคอะคูชะมารุเยซาอูซา295มาจีไลเมซอยีอาเฮเซ18ปาเนเซตะเต่ชินบอมาบะดูกะอเมเรนจินมาเลบะดูเรกะชินมาเลสังฆาอเมจินบาเยอเมจินมากะวิเตวิสาระอธิมอกขะบาโอเควิริยะเนปิติกะตบตุชินะอัญญตมัสสิตะเตสังบาอาลုံးเนอเมจินโอเคบาตัปปะ9ลုံးกะอเมจินเมเนาะโอเคยาบาบีชิอะระซอยิเสี่ยมาโดอะดีอาเฮ่38ปามาရှင်เมสิตะเตติโหตั่วเตคามาปงตินนี่โหแจ่ปี้ตั่วมาลากั่วโกตั่วปี้มาอะเยตั่วติเยมาปงตินนี่โหยีฉาดีรอปงตินนี่อิญเจ่ยามเลยส่วนยีเสี่ยมานี้เมရှင်
อคุตับัสตวาบ่อเนาะอิญญะตวาบ่ออคุสยามရှင်เมอาหิเสส18บาอาหิเสส18บามาดွေးปินสวิญญ์10บามาตบ้าจင်းตบ้าจင်းตบ้าจင်းมาตูเนရှင်เมสิตะเตยเยด้วยบลาสิชิเลย9บาสิแท้ไล่มาวะสยามอ่ะแม่มาดิ10บาสิก็9บาสิ9บาสิแท้ไล่มาถ้าตูเนရှင်เมสิตะเตยเยด้วยดิဟုတ်ပြီเนาะနောက်တစ်ခါสยามแท้มีมั้ยဟဲ့လားဒီအပေါ်တန်းကပေါ့အပေါ်တန်းကတံတိန်ဆိုင်နဲ့တံတိရဏနောက်ဒုတိယတန်းကတံတိန်ဆိုင်နဲ့တံတိရဏမှာကြတော့သူနဲ့ရှင်မဲ့စေတသိက်အရေးအတွက်ဘယ်နှပါးစီရှိလဲ17ပါးစီ10ပါးစီ10ပါးတံတိန်ဆိုင်နဲ့တံတိရဏမှာ10ပါးစီဟုတ်ပြီနော်အဲ့ဒီထဲမှာဒုတိယတန်းကအာဟိကုဟောတန်တီရဏတန်တီရဏကနှစ်မျိုးရှိတယ်တစ်မျိုးကဥပိ္ပခာတစ်မျိုးကသောမနတ္တသောမနတ္တမှာကြတော့ဘယ်နှပါးရှင်မလဲအတူတူဆက်တပါးဖြစ်ပါလိမ့်မယ်မှန်ပါတယ်ရှင်ဟုတ်ပြီနောက်တန်တီရဏကိုရောက်တာတန်တီရဏရဲ့စိတ်နာမည်တွေကဘာတွေပါလဲအာဟိကရိယာစိတ်ပါရမရဟာရကျင်စွာဒါရဝင်စံနော်ဒါရဝေဆိုင်ဟတိတုတ်ပတ်ဘာဟုတ်ကဲ့ပါရှင်သူတို့ကကြတော့ဆရာမတို့ကအစင်လိုက်ပဲထဲလိုက်ရုံပဲအရှိရနေဘယ်လောက်စီထဲမလဲပုံတင်နေပါဆရာမအစစ်ဟုတ်ကဲ့ဟာအရေးအတွက်ဘယ်လောက်စီထဲမလဲပြင်စွာဒါရဝေဆိုင်မှာထဲပါမယ်မနောဒါရဝေဆိုင်မှာ17ထဲပါမယ်ဟတိတုတ်ပတ်မှာဆရာမဟုတ်ကဲ့မှန်ပါတယ်10 17 17နော်အစင်လိုက်ထဲလိုက်ရုံပဲโอเคยาบาบีเจซูบาชิโอเคนะติ๊งติ๊งอ๋อไมค์นี้ဖွင့်လိုက်ပါเนาะဆရာမတို့ကပုံတင်နည်းနဲ့ထည့်တာဒီကိုတည်ပြီးသားပြီးတည်ပြီးသားပြီးဆိုတော့ဆရာမတို့ထည့်ကြတော့မယ်ထည့်ကြတော့မယ်ဆိုတော့ပထမဦးဆုံးအဟိစိတ်18ပါဟုတ်တယ်เนาะအဲ့ဒီမှာပြီးရင်သူနဲ့ရှင်မဲ့စေတသိက်ပေါင်းခေါင်းစဉ်นี่တွေ့ရပါလားတွေ့တယ်เนาะပြီးလို့ရှင်ရင်သူနဲ့ရှင်မဲ့စေတသိက်တွေကိုဟာလာဆရာမတို့ကဘယ်ဟာတွေထည့်မယ်ဘယ်ဟာတွေမထည့်ဘူးဆိုတာပြဖို့အတွက်သင်ရုပ်ခွဲဖို့အတွက်အညာတမန်းစေတသိက်73ပါးမှာနှစ်မျိုးခွဲလိုက်တယ်ဘသူနဲ့ဘသူလဲတပ္ပနှစ်ပါးနဲ့ပကိန်း6ပါးဟုတ်ပြီလားခွဲလိုက်ပြီเนาะခွဲလိုက်ပြီဆိုရင်အဲ့တော့စကြည့်တော့မယ်ဒွေပြင်စဝိညာဉ်10ပါးမှာဆရာမဆွဆွပုံသိနီးမှာပေါ့ရှင်မဲ့စေတသိက်ဘယ်နှစ်ပါးလို့ပြောထားခဲ့လဲ9ပါးဟုတ်ပြီခုနှစ်ပါးပြည့်ဖို့အတွက်ဆရာမတို့အညာတမန်း73ပါးတည်းကဘသူကိုထင်မလဲမြဲရှင်တဲ့တပ္ပစိတ်တာတာလာစေတသိက်ခုနှစ်ပါးဟုတ်ပြီပကိန်းတည်းကထည့်ဖို့လိုသေးလားလိုပါမလိုတော့ဘူးအဲ့ဒီခုနှစ်ပါးနဲ့ရင်ပြည့်သွားပြီဟုတ်ပြီနော်နောက်ပြီးတော့ဆရာမတို့လာပြီ10ပါးရှိတဲ့အရေးအတွက်တင်ကိုရေးလိုက်တော့မယ်ဘသူတွေလဲ10ပါးရှိမဲ့အရေးအတွက်တွေကတမ်ရိဆိုင်ရင်တန်ဒီရနာရင်ပင်စားတော်တာဝိစံဟုတ်တယ်တံတိန်ဆိုင်စိတ်နှစ်ပါးတံတိရဏစိတ်နှစ်ပါးပင်စားတော်တာဝိစံစိတ်တစ်ပါးဟုတ်ပြီနော်ရပြီနော်ဒါဆိုရင်တို့တွေ10ပါးဖြည့်ဖို့အတွက်ဆံမတို့ဖြည့်ရမယ်အဲ့တော့ဖြည့်မဲ့10ပါးကိုဆံမကိုပြောပေးပါအမြင်ရှင်နဲ့တပ္ပစိတ်တာသာသနာစိတ်စေတသိက်ခုနှစ်ပါးနဲ့ဒီဘက်ကပကိစိတ်တိတ်ထဲကအမြင်ရှင်နဲ့ဝိတေဝိစာရာအတိမောက္ခအဲ့ဆိုရင်ဆယ်ပါးပြည့်သွားပြီလားပြည့်သွားပြီเนาะဟုတ်ပြီဆံမတို့အခုပထမတန်းရေဒုတိယတန်းတတိယတန်းနေရာပေါ့เนาะဆယ်ပါးရှိတဲ့ဟာတွေကိုယူပြီးသွားပြီအခု17ပါးအလှည့်တွေရောက်ပြီပေါ့17ပါးအလှည့်တွေရောက်ပြီဆိုတော့ဘယ်သူအလှည့်လဲဆိုတော့ဒုတိယတန်းနေရာဘယ်သူကျန်လဲ17ပါးကတန်တိရဏသောမနတာတန်တိရဏဟုတ်တယ်เนาะသောမနတာတန်တိရဏတစ်ပါးကျန်နေသူက17ပါးပြည့်အောင်ဆံမတို့ကရှာရမယ်အဲ့တော့အဲ့ဆက်တပါးတွေဆံမကိုရှာပြပါ။အမြဲရှင်နဲ့တပ္ပစိတသာသနာစေတသိက်ခုနှစ်ပါးရဲ့ပကိစေတသိက်ထဲကအမြဲရှင်နဲ့ဝိတဝိစာရအဓိမောက္ခရဲ့နောက်ဒီထဲကဒီသောမနတ္တနဲ့သဘောတူတဲ့ပီတိစေတသိက်တပါးပေါ့နော်ပကိစေတသိက်ထဲကတပါးပေါင်း၄ပါးနဲ့ဒီဘက်ကခုနှစ်ပါးနဲ့ဆိုရင်17ပါးပါ။ Okay မှန်ပါတယ်ကျေးဇူးတင်ပါတယ်နော်။ဟုတ်ပြီနောက်ထပ်ဆံမတို့သွားမယ်မကျူကျူလိုင်းမိုင်းလေးဖွင့်လိုက်ပါရှင်ဖွင့်ထားပါတယ်ဟုတ်ကဲ့ပြောပါရှင်ဒါမလို့ရှင်โอเคခင်ဗျာဆိုလို့ရှိရင်အခု17ပါးတည်းဟာနောက်တစ်မျိုးကျန်ပါတယ်ဘယ်သူပါလဲစိတ်ထဲက17ပါးရှင်မနောဓာရဝိဇန်မနောဓာရဝိဇန်စိတ်ပါဟုတ်တယ်နော်သူ့မှာရှင်17ပါးဆံမဝင်ရွတ်ပြပါရှင်
เออแต่ภาษาดาตระนาสิคนป้าเอ๊ะแล้วตะคือว่าปะเก้งสิปะเก้งสิมาอเมเรชินาเราวิเตวิสาราอธิมอกค่ะอเมเรชินาดิแล้วปริยาเนี่ยปิติมาတော့ตัวปะขาဖြစ်တဲ့အတွက်ကြောင့်ဝရိယနဲ့ရှင်တဲ့အတွက်ကြောင့်မလို့วิวิริยาวิเตวิสาราอธิมอกค่ะปริยาတို့4ပါးကရှင်มาတယ်ပေါင်း11ပါးရှင်โอเคมามาเลยရှင်อำเภอหัวดิရှင်ရှင်เนี่ยเดิมมาเสี่ยมาပြောပြမယ်เนาะมโนดวารวิสังสิ่งตะบามาရှင်เนี่ย17บามาบลูပြောมั้ยเลยส่วนตัปปะสิทธะตาตระณะสิทธิ์โหลไม่เปียวเว้ยสิทธิ์ตะเต็งโหลเปียวมาเนาะตัปปะสิทธะตาตระณะสิทธิ์ตะเต็ง9บาปะเก็งสิทธิ์ตะเต็ง6บาเนี่ยมาสิทธิ์ตะเต็งဆိုเลยนามเลี้ดิပြောมั้ยเนาะดาลี้ดิก็เสี่ยมาတို့อ่ะสิทธิ์ตะเต็งเนี่ยสิทธิ์ရှင်ไล่สิทธิ์เนี่ยสิทธิ์ตะเต็งရှင်ไล่ဆိုย่อတော့ย่อดัดเลยပြောတာကိုယ်ကစိတ်ထဲကတော့တည်နေတယ်ဒါပေမဲ့နှုတ်ကထွက်သွားလို့ရှိရင်အဲ့လိုမျိုးလေးတွေထွက်မိတတ်တယ်အဲ့ဒါလေးတွေကိုလည်းတတိထားပြီးတော့ပြောသွားမယ်နော်ဒါဆိုလို့ရှိရင်ခြာရေးတဲ့အခါကျရင်လည်းမမှားတော့ဘူးပေါ့နော်โอเคပါဟုတ်ပြီအမရေနောက်တစ်ခုထပ်မေးပါမယ်အခုစိတ်ထဲကရှင်ဖို့ဘယ်နှပန်းကြံသေးလဲစိတ်ထဲကရှင်ဘယ်အောင်မေးတာပါလဲဟတုတုโอเคဟတိတုပတ်စိတ်တစ်ပါးကြံသေးတယ်နော်ဟတိတုပတ်စိတ်မှာရှင်မဲ့စိတ်တသိရေအတွက်ဘယ်လောက်ရှိပါလဲစက်12ပါးရှိပါတယ်။ဟုတ်ပြီ။အဲ့ဒီ12ပါးစီကိုဖြည့်ပြပါ။ဘယ်သူတွေလဲဆိုတာပြောပြပါ။တပ္ပစိတ္တာသာဒရဏစေတသိက်9ပါးရေ။နောက်ပြီးကြာပကိန်းစေတသိက်6ပါးမှာဝိတေ၊ဝိစာရာ၊အဓိမောက္ခ၊ပီတိ၊ဝရိယဆိုရဲပကိန်းစေတသိက်5ပါးရေ။ရှင်းပါတယ်ရှင်။ Okay အဲ့တော့6ရောက်9ပါးနောက်မှ5ပါးပေါင်းလိုက်တော့12ပါးဟုတ်ပြီเนาะအဲ့ဆန္ဒကတော့အမြဲတမ်းကျင်တယ်ရပြီလားအမြဲတမ်းကျင်ရပြီဒီနေ့ဆရာမနဲ့မေးဖြေဆွေးနွေးပေးတယ်ဓမ္မမိတ်ဆွေတွေအားလုံးကျေးဇူးတင်တယ်အဖြေတွေလည်းအားလုံးမှန်ကြတယ်เนาะဟုတ်ကဲ့ပါကျေးဇူးတင်တယ်ဒါဆိုနောက်တစ်မျက်နှာဆက်ကြည့်မယ်ဆက်မျက်နှာ96ဖြစ်ပါတယ်ရှင်ဆက်မျက်နှာ96မှာဖတ်ကြည့်မယ်เนาะ subscription ပြီးမယ်တပ်ပါဟေတုကယောဂီစေတသိက်9ပါတမ္ပာဟိတုကယောဂီစေတသိက်9ပါးအာဟိစိတ်18ပါးဖြစ်တိုင်းပါဝင်နိုင်ရှင်နိုင်ဆက်ဆံနိုင်သောစေတသိက်တို့သည်တမ္ပာဟိတုကယောဂီစေတသိက်မြည်ဤ၎င်းစေတသိက်တို့မှတပ္ပစိတ်တာတရဏစေတသိက်9ပါးဖြစ်ပါသည်ဟုတ်ပြီနော်အဲ့တော့အာဟိစိတ်18ပါးဖြစ်တိုင်းအမြဲတမ်းပါရင်ရှင်နေမရှင်ဘူးဆိုတာလုံးဝမရှိဘူးအဲ့ဒါကတော့ဘာတူလဲဆိုလို့ရှိရင်တပ္ပစိတ်တာဒါရဏစိတ်တသိက်9ပါးဒါဖြစ်ရင်အာဟိစိတ်18ပါးဖြစ်တိုင်းမှာအဲ့ဒီ9ပါးအမြဲတမ်းပါတာမဟုတ်သူ့ကိုဘယ်လိုနာမည်ပေးမလဲဆိုရင်တပ္ပဟေတုကယောဂီစေတသိက်9ပါးဟုတ်ပြီနော်အဲ့တော့အမှန်တော့ဓမ္မမင်းရှင်များရဲ့ဟဲ့လားသူပြောချင်တာကတပ္ပအာဟိတုကလို့ပြောခြင်းတာအာဟိတုကဆိုတာအာဟိစိတ်ကိုပြောတာပါရှင်အဲ့ဒီတည်းမှာသူကအဟုတ်ဖြောက်ထားတာအဟုတ်ဖြောက်ထားတာဖြစ်တဲ့အတွက်အဲ့ဒီအအစအရှိမရေးချလေးသွားထည့်လိုက်တော့တပ်ပါဖြစ်သွားတာဟုတ်ပြီနော်တကယ်လို့အဲ့ဒီလိုမျိုးအကိုမဖြောက်ဘူးရေးချမထည့်ဘူးဆိုရင်ဘယ်လိုမျိုးလဲဆိုရင်တပ်ပါအာဟိတုကလို့ဖြစ်မှာအာဟိတုကဆိုတာအဟိတ်ကိုပြောတာလေအဟိတ်ကိုပြောတာဟုတ်ပြီနော်အာဟိတ်ကိုပြောတာအဲ့ဒီတော့သူကအဟုတ်ဖြောက်ချင်လို့ရှေ့မှာရေးချသွားတဲ့တော့တပ္ပဟေတုကယောဂီစေတသိက်အဓိပ္ပာယ်ကတော့ဒါလေးပဲဖြစ်ပါတယ်ဒီထိရသွားပြီနော်ဒီဆရာမကနောက်တစ်ခုတက်တော့မယ်သောကနာစိတ်59 91ပါရှင်နာကိုသွားတော့မယ်ဆိုတော့အဲ့ဒါအတွက်ဆရာမတို့ရဲ့အရှိကဘာလေးကိုပြန်ကြည့်လို့ဆိုရင်82ကိုပြန်ကြည့်မယ်။ဆာမြနာ82 screen share ပေးမယ်။ဒီမှာမိတ်ဆွေတို့လည်းကြည့်လိုက်ပါရှင်။ဆာမြနာ82ဟုတ်ပြီ။အခုအလှည့်ကြတာကတော့နံပါတ်3အာဆာမမလိုတာတွေဖြတ်လိုက်တော့မယ်။အပေါ်က highlight တွေဖြတ်လိုက်မယ်။အာဟုတုစိတ်12ပါ။အာဟိတ်စိတ်18ပါ။အဲ့ဒါတွေဖြတ်လိုက်တော့မယ်။ဘာလို့ချက်လိုက်ဒီလိုပြန်တာလဲဆက်နေနေတာဟ
อคุเชเมสิตะเต็งโกเวเซียมาไฮไลท์ดาปะรอเมนัมเบอร์3กามาโดปนาเซ24บานัมเบอร์4มหกุเซ28บานัมเบอร์5โลกุตระเซอจินชิเจ40บาเซียมาก็3คู่ลงบาลูกปองเปียวเลยสู้ดอตูรุดิดิโตปนาเซติโมโลพอดีมาจิเมโตปนาเซ59 90บา24 29อจินชิอเจ40ปองลายအချင်း50ကိုအကျယ်60တပါရမယ်နော်အားလုံးသိပြီနော်ဒါဖြစ်ရင်ဒီသောပနအုပ်စုတွေဒီသူနဲ့ရှင်မဲ့စေတသိတရားမြားနှချောင်းထိုးထားတယ်ကြည့်မယ်ဘယ်နဲ့ဘယ်လဲဆိုတော့ site လေးသေးလိုက်မယ်ဩနံပါတ်1အညာတမန်းစေတသိစု73ပါးကိုလည်းထိုးထားတယ်နံပါတ်3သောပနစေတသိ25ပါးကိုလည်းထိုးထားတယ်ဒါဖြစ်ရင်သူနဲ့ရှင်မာတွေဟာဒီအုပ်စုကြီးနှစ်စုပေါ့သူနဲ့သဘောတူတာအလေကအကုသိုလ်စေတသိက်14ပါးဆိုတော့သူနဲ့လာလာမမသက်ဆိုင်เนาะဟလာဒါကြောင့်လုံးဝမရှင်မာဘူးရှင်အပေါ်ကအညာတမန်းစေတသိက်ဆိုတာနှစ်ဖက်ရတယ်လေသူဟာဟလာမတင့်တယ်တဲ့စိတ်တင့်တယ်တဲ့စိတ်အားလုံးရှင်မဲလို့ပြောထားတာမဟုတ်အခုတင့်တယ်တဲ့သောပနမှာလေသူပါရအောင်မှာပေါ့ဟုတ်ပြီနောက်ပြီးတော့အခုတင့်တယ်တဲ့သောပနမဟုတ်လို့တင့်တယ်တဲ့သောပနစေတသိက်စုကလေမလွဲမသွေရှင်ရမှာပေါ့ဒီတိရသွားပြီเนาะရသွားပြီဆိုရင်ဒီနှစ်ခုကိုတည်သွားပြီဆိုရင်သူတို့ထဲမှာပါဝင်တဲ့စေတသိက်အုပ်စုငယ်လေးတွေအသေးစိတ်ကိုကြည့်မယ်ရှင်။နံပါတ်1အင်ညာတမန်းစေတသိက်73ပါးထဲမှာပါဝင်တာကတော့ကကြီးတပ္ပစိတ်တာတရဏစေတသိက်9ပါးခကွေပကိန်းစေတသိက်6ပါးရပြီเนาะသောဗနစေတသိက်စု25ပါးထဲမှာပါဝင်တဲ့စေတသိက်အုပ်စုလေးတွေကိုကြည့်ပါမယ်။ကကြီးသောဘနတာတရဏစေတသိက်19ပါး၊ခကွေဝိရတိစေတသိက်3ပါး၊ဂငယ်အပ္ပမညာစေတသိက်2ပါး၊ကကြီးပိညာဉ်တရေစေတသိက်1ပါး။ရပြီနော်။ကဲသိပြီဆိုလို့ရှိရင်ဆရာမတို့ရဲ့မှတ်စုစာအုပ်ဆောင်မျက်နှာဘလောက်ကိုပြန်သွားမလဲဆိုလို့ရှိရင်86ကိုပြန်သွားမယ်။ဆောင်မျက်နှာ86ကို screen share ပေးမယ်။အလုံးကြည့်မယ်နော်ဆံမျက်နှာ86မှာသောဗနစိတ်59 62ပါအတွင်းတဲ့သောဗနစိတ်59 62ပါဆိုတာအခုရှင်မဲ59 62ပါအတွင်းတဲ့ဝိနတိစိတ်တသိက်3ပါအပ္ပမညာစိတ်တသိက်2ပါရှင်မရှင်ဇရာွက်တဲ့သောမနစိတ်59 62ပါးထဲမှာသူရှင်မဲ့ထဲမှာသူတို့တွေလည်းပါတယ်ဗျ။သူတို့တွေလည်းပါတယ်။ဒါကြောင့်မို့လို့သူတို့တွေနဲ့ပတ်သက်တဲ့ပုံသင်နည်းကိုအရင်သိထားဖို့လိုတယ်။ဝိဒတိ3ပါးနဲ့အပ္ပမညာ2ပါးရဲ့ပုံသင်နည်းကိုကြည့်တော့မယ်။အဲ့တော့ကြည့်မယ်ဆိုတော့ဆရာမတို့ကအခုပြောမှာကသောမနစိတ်59 62ပါး။ Now ဝိဒတိဒီဘက်မှာဝိဒတိ3ပါးအပ္ပမညာ2ပါးချရေးလိုက်တယ်။ချရေးလိုက်ပြီးတော့အောက်မှာဆရေးမယ်။ကာမတောဘနာစိတ်24ပါးနောက်တစ်ခုကမဟကုံစိတ်နောက်တစ်ခုကမဟကုံစိတ်28ပါးနောက်တစ်ခုကလောကုတ္တရာစိတ်အချင်းရှိအကျယ်40ပါးဒီ3ခုပေါင်းကိုဘာလို့ခေါ်လဲတောဘနာစိတ်59 62ပါးရပြီနော်ဟုတ်ပြီအဲ့ဒီမှာဝိရတိတွေရှင်မရှင်နဲ့ပတ်သက်ပြီးတော့စပြီးတော့မှကြည့်မယ်ဆိုရင်ကာမတောဘနာစိတ်24ပါးကိုကြည့်ကြစို့သူတဲ့မှာဟဲ့လားဒီအုပ်စုလေးတွေပါတယ်မဟာကုသိုလ်စိတ်10ပါးမဟာဝိပယ်စိတ်10ပါးမဟာကရိယာစိတ်10ပါးအဲ့ဒီပါတဲ့မဟာကုသိုလ်စိတ်10ပါးဒီဝိရတိ3ပါးနဲ့အမြင်ရှင်မယ်လို့မှတ်ဒါသူ့ရဲ့ပုံသင်ကြီးအပ္ပမညာ2ပါးလည်းအမြင်ရှင်မယ်လို့မှတ်ဒါသူ့ရဲ့ပုံသင်ကြီးပဲမဟာဝိပယ်စိတ်10ပါးလည်းကြည့်လိုက်ပေါ့ဝိရတိ3ပါးနဲ့အပ္ပမညာ2ပါးဘယ်တော့မှမရှင်ဘူးเนาะမဟာကရိယာစိတ်10ပါးကိုကြည်လိုက်တော့အပ္ပမညာ2ပါးပဲရှင်နေ။ဟုတ်ပြီနော်။အဲအဲ့ဒါလေးတွေကတစ်ခါတည်းချက်ထားပြရမယ်။ဟုတ်ပြီနောက်တစ်ခုသွားမယ်။မဟကုံစိတ်28ပါးဝိရတိ3ပါးလုံးဝမရှင်ဘူးရှင်။ဩအပ္ပမညာ2ပါးကြတော့လေသူကအကန့်အသတ်နဲ့ပဲရှင်နေ။မဟကုံစိတ်28ပါးတည်းကပထမဇန်ကနေသရုတ်ထဇန်အထိအပ္ပမညာ2ပါးရှင်နေ။ပင်စမဇံမှာတော့အပ္ပမညာ2ပါးလုံးဝမရှင်ဘူးတဲ့အဲ့ဒါလေးလည်းကြက်ထားပြီးနောက်တစ်ခုလာမင်းလောကုတ္တရာစိတ်အချင်းရှိအကျယ်40ပါးရောက်သွားပြီသူကြတော့ဝိရတိ3ပါးအငြင်းရှင်မယ်အပ္ပမညာ2ပါးမရှင်ဘူးဟ
ဟုတ်ပြီเนาะအဲ့ဒီဇာကွက်ကတော့ကိုယ်တိုင်မြင့်ချက်ထားရမယ်ရှင့်ဒါသူ့ရဲ့ပုံတည်နည်းပုံလို့လीရသွားပြီเนาะရသွားပြီဆိုလို့ရှိရင်ဆ iam တို့တွေဟလာဆ iam တို့တွေဘယ်ဟိုသွားတော့မလဲဆိုလို့ရှိရင်အဲ့တော့ဒီဟာလေးကိုမသွားခင်ပေါ့နည်းနည်းလေးဓမ္မမိတ်ဆွေတို့နည်းအမေးအဖြေလေးလုပ်အောင်မယ်အဲ့တော့ဓမ္မမိတ်ဆွေတို့ဆ iam နဲ့ပေါ့เนาะအခုပြောပြီးတဲ့လောက်ကလေးကိုဆွေးနွေးဖို့အတွက်ဆွေးနွေးခြင်းနဲ့ဓမ္မမိတ်ဆွေတွေမိုက်လေးဖွင့်လိုက်မယ်เนาะဟုတ်ပါမိုက်ကတော့ဆ iam ဖွင့်ခိုင်းရင်ဖွင့်ပါပေါ့เนาะဟုတ်ပြီအမတော်တင်တင်ခိုင်ကနေပြန်ပြီးအလှည့်ကြပါပြီအော်ဟုတ်ဘူးမတ်စုယရနာမြိုင်ဆ iam နဲ့မဆွေးနွေးရသေးဘူးဗီဒီယိုဖွင့်နေဆိုတော့ဆွေးနွေးမယ်အဲ့တော့ဆွေးနွေးမယ်ဆိုတော့ဆ iam နဲ့ဘယ်အကြောင်းအရာလေးဆွေးနွေးမလဲဆိုစာမျက်နှာ86အဲ့ဒါလေးကိုအရင်ကြည့်မယ်เนาะဆက်ဆက်ကအာဟိစိတ်78ပါတဲ့ကကြံခဲ့တဲ့ဥစ္စာလေးကိုဆ iam တို့ပေါ့เนาะဟုတ်လားဟာပေါ့မကြံခဲ့ဘူးเนาะပြောတော့ပြောထားပြီးသားမဆွေးနွေးရသေးတဲ့ဥစ္စာလေးကိုပြောမြင်86ရဲ့အပေါ်ဆုံးမှာရေးထားတာလေးဆ iam ကိုဖတ်ပြပါဟုတ်ကဲ့တပ္ပဟေတုကယောဂီစေတသိက်ခုနှစ်ပါအာဟိစိတ်78ပါဖြစ်တိုင်းပါဝင်နိုင်ရှင်နိုင်ဆက်ဆက်နိုင်သောစေတသိက်တို့သည်တပ္ပဟေတုကယောဂီစေတသိက်ဤ၎င်းစေတသိက်တို့မှာတပ္ပစိတ်တာဒရဏစေတသိက်ခုနှစ်ပါဖြစ်ပါသည်ဆရာမဟုတ်ပြီဒါဆိုရင်ဆရာမမေးပါမယ်အာဟိစိတ်78ပါမှာရှင်နိုင်မဲ့စေတသိက်ကဘသူတွေလို့မျှော်ထုတ်ပြထားလဲအရင်တော့ကအညာတမစေတသိက်အညာတမစေတသိက်73ပါဖြစ်ပါရဲ့ဟုတ်တယ်မျှော်ထုတ်ထားတာအဲ့ဒီမျှော်ထုတ်ထားတဲ့တင်မှာဆရာမတို့ပါဝင်တဲ့အုပ်စုနှစ်မျိုးကိုပြောပြပါတဘာစိတ်တာတာဒရနာစေတသိက်ခုနှစ်ပါပကိန်းစေတသိက်6ပါပါဆရာပါဟုတ်ပြီအဲ့ဒီနှစ်မျိုးထဲမှာအမြဲတမ်းရှင်မကဘယ်သူလဲတဘာစိတ်တာတာဒရနာစေတသိက်ခုနှစ်ပါရဲ့ပကိန်း6ပါတဲ့ကရီတန်ဝိစာရာအဓိမောက္ခဖြစ်ပါဆရာပါဟုတ်တယ်တဘောတူမရှင်မကဘယ်သူလဲဝိရိယနဲ့ပီတိဖြစ်ပါတယ်ဆရာဟုတ်ပြီနောက်တစ်လုံးကရောအဲ့တော့ဆန္ဒပါဆရာတို့ကတော့အမြဲကျင်ပါတယ်ဟုတ်တယ်အာဟိစိတ်78ပါးဖြစ်တိုင်းဆန္ဒလုံးဝမပါဘူးရပြီနော်ဒီတိရပြီဆိုရင်အမြဲရှင်မာဒီစုစုပေါင်းတပ္ပစိတ်တာရဏစိတ်တသိန်းခုနှစ်ပါးရေဝိတေဝိစာရအတိမောက္ခရေဆိုပြီးဘယ်နှပါးရှိလဲ10ပါး10ပါး10ပါးရှိတယ်နော်အဲ့ဒီ10ပါးရှိတဲ့နေရာမှာတဲ့အခုဆရာမတို့ရှေ့ပိုင်းမှာလीရှင်ပြခဲ့တဲ့အခါကျတော့အာဟိစိတ်78ပါးလုံးမှာမပါမဖြစ်အငြင်းတန်းပါနေတာဟာအဲ့ဒီ10ပါးလုံးလား9ပါးတည်းလား9ပါးပါဆရာဟုတ်တယ်9ပါးပဲဟဲ့လား10ပါးလုံးကိုအငြင်းရှင်မယ်လို့ဆရာမတို့ရေဘူးရဟဲ့လားတတ်မှတ်ထားပြီးမယ်လေ10ပါးလုံးဟာအာဟိစိတ်78ပါးဖြစ်တိုင်းမရှင်ဘူးတေချာပေါ့အငြင်းရှင်တာတော့ဘယ်သူလဲလေ9ပါးပဲအဲ့ဒီ9ပါးနာမည်ပြောပြပါတဘာစိတ်တာတာဒရနာစီတသိက်ခုနှစ်ပါဖြစ်ပါတယ်ဆရာမ။ဒါဖြစ်ရင်အခုဆရာမတင်တဲ့တဘာဟေတုကယောဂီစေတသိက်ခုနှစ်ပါသည်တဘာခုနှစ်ပါဖြစ်မှာလားပကိန်းလေးက3ပါပါမှာလား။အဲတဘာခုနှစ်ပါပါဆရာမ။ဟုတ်ပြီတဘာခုနှစ်ပါ။ဒါကြောင့်မို့လို့သူ့ကိုနာမည်ပေးလိုက်တယ်။အာဟိစိတ်78ပါဖြစ်တိုင်းဟုတ်ပြီနော်။အမြဲတမ်းရှင်တဲ့တဘာခုနှစ်လုံးရဲ့နာမည်ကိုဘယ်လိုခေါ်လဲ။တဘာဟိတုကယောဂီစေတသိက်ခုနှစ်ပါးလို့ခေါ်ပါဆရာမှန်ပါတယ်ဟုတ်ပြီเนาะတဘာဟိတုကယောဂီစေတသိက်တကယ်တမ်းသူပြောချင်တာကတော့တဘရဲ့အဟိတုကယောဂီစေတသိက်လို့ပြောချင်တာကိုသူဒီလိုမျိုးတဘာဟိတုကလို့ရေးထားတယ်ဆိုတာဘာကိုဖြောက်ပြီးဘာကိုထည့်လိုက်တာလဲအောက်ဖြောက်ပြီးရောဟိတုကလို့ထည့်လိုက်တာပါဆရာဟုတ်တယ်အောက်ကိုဖြောက်ပြီးတော့အအစားဘာလုလိုက်တာလဲရှေ့ကတပ်ကရေးချထဲလိုက်တာအဲ့ဒါလေးနော်အဲ့ဒါလေးသိဖို့လိုတယ်နော်အဲ့တော့ဒါကြောင့်မို့လို့တပ်ပါဟေတုကယောဂီစေတသိက်ဖြစ်သွားတာအမှန်တော့တပ်ပါဆိုတာအလုံးစုံတော့လေအလုံးစုံတော့ကတပ်ပါပဲအလုံးစုံတော့ကတပ်ပါမရှိဘူးဟုတ်ပြီနော်ဒါဖြစ်ရင်ဒီကအလုံးစုံမှာတပ်ပါဖြစ်နေတာဒီအနောက်ကအောက်ကိုဖြောက်ပြီးတော့အစားဘာထဲလိုက်လို့လေရေးချထည့်လိုက်တော့ရသွားပြီเนาะဟုတ်ပြီဒါလေးတွေอ่ะဆရာမတို့စာသင်နေတဲ့သူတွေအတွက်တတိပြုွယ်လေးဖြစ်ပါတယ်အဲ့တော့ဒီထိတည်သွားပြီတည်သွားပြီဆိုလို့ရှိရင်ဟောအခုဆရာမနဲ့ဆက်ပြီးတော့ကျေးဇူးတင်တယ်เนาะနောက်တရားဆက်ပြီးဆွေးနွေးဖို့ဗီဒီယိုဖွင့်မအောင်လားတင်နန်းသားတင်နန်းသူတွေက
สาวกเวจีบีมีผีลูกดาวสุรคเข้มชิวเลยเอาปีแต่ตัวมันไม่พูดอยู่เนาะไม่พูดเนาะแกนึกว่าพูดท่าได้ดูดีเนี่ยเว้ยสุนิเมะเขาปีละสุนิเมะสโลชิเขาปีมาตัววาวาอูเซมารุสามยันนะคนเซนนี่สามยันเราคนเซนนี่มาอะคุเอเลจาร์เนี่ยเชื่อไหมสิ่งนั้นไม่โอเคหรอปะสามารถตอบนะคุณเนี่ยเลยว่าพี่บาดีชีสามารถต้องกูลงบ้างมีหรอสามารถตอบนะสิเนี่ยเลยว่าไม่ให้กูสิเนี่ยสักคนนะปะแล้วกูรักสิเจนเชื่อปะเจนลิสเชื่อปะดูพี่บาดีชีอารมณ์เบาเนาะเจนอาเซกูปะเจนกูเซตปะพี่บาดีชีตอบนะสิเจนอาเซกูเจนกูเซตปะเอ็ดีโอซูเนี่ยเชื่อไหมสิจะตีโอซูรีพี่พี่ปะเนี่ยแต่แม้เศรษฐกิจสุดสตองบ้านเนี่ยตอบนะเศรษฐกิจสุดแต่งาบารุพี่ป้าจีเอาปีตู้เดิมมาปางวินเนี่ยอุสุลีเดียวบ้านยี่ตัวพี่บ้านเนี่ยแต่แม้เศรษฐกิจสตองบ้านมาตาป้าเศรษฐาตาดังนะเศรษฐกิจคนเนปาปะเก่งเศรษฐกิจชาวป้าตอบนะเศรษฐกิจสุดแต่งาบารุมาตอบนะตาดังนะเศรษฐกิจวิรดีเศรษฐีตรงบ่าเป็นเมียเศรษฐีหน้าบ่าเป็นยังดีเศรษฐีเด็ดบ่าอปารียาบีเนาะเจสุตินเนี่ยมาตอนตินดินไทยมาพูดมีนับบีเนาะมาหัวต้องเป็นอะไรสามีนาคนเสียชาวกูจิมีสามีนาคนเสียชาวมาต้องเป็นอะไรงาเสียกูกูเสียเด็ดบ่าเอ็ดเวตรงนี้เชื่อไหมวิธีที่จะติดตรงบ้างอัปเปอร์มีน่าจะติดในบ้างเชื่อไหมเชื่อปงที่จะเอากว่ากูด้วยล่ะด้วยบ้างด้วยเดี๋ยวส่วนอีอบีตัวเป็นอาเซงอาเซกูกูเซจะบ้างมาป่าวินเนสิติวเพื่อเชื่อมาชายีทารีมาพัฒนาบ้างมาหาคู่ดูสิตามาตัวเป็นอาเซมหาคุโตเซกาชิปามหาวิปัสสิชิปามหาตุยาเซกาชิปาเซปยอมเมเฮโกเซมาไม่เป็นตัวนี้โอเคบ้าเจสุติมาเร่แล้วส่วนยี่มาดอซันยูไลไม่ฟื้นเมเนาะไม่พูดยาบาลไหมไม่มาพูดดีบ่าวแต่มาพูดดีเด็ดแล้วไม่พูดน้อยไม่สูงยิ่งเกี่ยวจังเลยเนาะโอเคจ้ะกามาตัววันนั้นสินะเสรีบาลเรามาปาวินเนสิอุสุลีดีเปียบยาบาลกามาเอาเลยสิมหาคุโตสิชิบะมหาวิปัสสิชิบะมหากริยาสิชิบะมันมาเลยสิเอริชิบะชิบะสิชีเรามาวิธีเนี่ยอัปเปมีเนี่ยชิมชินีปอนเนาะมหากุฏิเซชบามาวิธีเนี่ยอัปเปมีเนี่ยชิมชินีตะคาเรเวอสะสงเปียวไปวะโอเคใช่มหากุฏิเซชบาวิธี3บาวิธี3บาอัปปิญญาอัปปิญญา2บาใช่วิธี3บาใช่อัปเปมีเนี่ย2บาใช่ครับพี่มหาวิปัสสิมามหาวิปัสสิมา10บาวิธีโยอภิญญาไม่ใช่มั้ยโอเคมหากิยาไส้มา10บาอภิญญา2บา2บาไปရှင်เลยโอเคบาโอเคอาสุเจซุบาเนาะရှင် Now มาติ้งติ้งอองเซมามีบามั้ยมหากงไส้28บาရှိတာဟို2မျိုးခွဲပြပါလားဘာ၄လေရူပဝဆရာစိတ်15บาနေอะวาสระเสนาไอ้วาสระเสนาบาลเลยไอ้บาวาสระเสอาสนาบาสนาบาโอเคเอรี่นักบ่าวยังบาลูขอเลยมะเฮกงเซ28บาหอบีเอรี่มะเฮกงเซ28บาโอ้เสี่ยมาร่าซันเนี่ยเว่เปียวดอมเฮาเตเนา
ม่มีเลยเนาะสยามรวยติงกีตาร์เลยมาตั้งไล่ตั้งไล่ตั้งไล่คลีนี่เปล่าสันอาพิ้งความเมสุสันเป็นยังป้าเลยสันอาบ้าโอเคไอ้สันอาบ้าคือเปล่าป้าไปทำเมสันตรงป้าจะตัวไหมดูดีอาจารย์ตรงป้าแม่เนี่ยดูดีอาจารย์ตรงป้าสรุปอาจารย์ตรงป้าพิสมัจฉันตรงป้าพิสมัจฉันจ้ารู้สยามรวยอายุป้าสิบป้าด้วยพี่รับเยอะมั้ยเนาะเออสมมติอยู่บ้านสันเนี่ยจ้ารอ3บาอายุบ้านสันเนี่ยจ้ารอเป็นบาลงเทียมเลย12บาลงเทียมเลยตัวปิสมัจฉันเนี่ยมาอกงจ้องเลยนี่ถ้าจําไม่รู้อะล่ะปิสมัจฉันสุสุบาเป็นบาเลย15บาอยู่บ้านวสระสิทธิ์เทีย3บาอายุบ้านวสระสิทธิ์เทีย12บาถูกปี้เนาะอารมณ์บ้านเนาะเป็นบาเลย15บาဟုတ်တယ်နော်ဟိုဆ iam မနဲ့အမေးဖြေလုံးလိုက်တော့ပုံပြီးတတိထားမိပြီပုံပြီးမမှတ်မိပါဘူးလားမှတ်မိသွားတယ်နော်အော်မိမိဖာသာမိမိဆိုလို့ရှိရင်အမှုမဲ့မှတ်မဲ့နေဖြစ်နေတာပုံပေါ်ဆော့ဆော့ပြောတယ်လို့ပေါ့ပင်စမစံရေတွက်ပြပါဆိုလို့ရှိရင်အာယူပါစိတ်ကိုကွာယုတ်တိရဲ့မိသွားတယ်ဘာလေးပဲတွက်မိလိုက်လေယူပါစိတ်လေးပဲတွက်မိလိုက်တယ်ဆ iam မတော့အဲ့လိုမျိုးအခုဒီမှာသူပြောချင်တာကအဲ့လိုမျိုးတွေမခွဲတော့ဘူးသူကအကုန်လုံးကိုပေါင်းပြောခိုင်းတာနော်မဟက်ခုံးစိတ်28ပါဆိုအကုန်လုံးပါသွားပြီဇန်နဲ့ပြောမယ်ဆိုရင်ဆ iam မကိုအစအနေဆုံးပြင်ပြီးတွေ့ပြပါပထမဇန်3ပါဒုတိယဇန်3ပါတတိယဇန်3ပါစတုတ္ထဇန်3ပါပဉ္စမဇန်15ပါမှန်သွားပြီဟုတ်ပြီနော်ဒါဖြစ်ရင်ဒီထိရသွားပြီဆိုရင်ရပါပြီကျေးဇူးတော်ဆ iam မနောက်တစ်ယောက်သွားပါမယ်ဟုတ်ပြီအခုမက်စုယရနာမြိုင်โอเคค่ะအခုမဟဲကုန်းစိတ်28ပါးမှာဝိရတိ3ပါးနဲ့အပ္ပမညာ2ပါးရှင်းမရှင်းလေးဆရာမကိုပြောပြပါမဟဲကုန်းစိတ်28ပါးရင်ဝိရတိ3ပါးမရှင်းပါဘူးဟိုပဉ္စမဇ္ဇံမှာသတုဋ္ဌဇံအထိကအပ္ပမညာ2ပါးရှင်းပါတယ်ပဉ္စမဇ္ဇံမှာမရှင်းပါဘူးဆရာမအပ္ပမညာမရှင်းပါဘူးဟုတ်ပြီဒါဆိုရင်ပထမဇံကနေသတုဋ္ဌဇံအထိရှင်းနေဆိုလို့ရှိရင်အဲ့ဒီပထမဇံကနေเออสรุฏฐสันติရှင်น่ะတော့တည်သွားပြီပင်စမဇံမှာမရှင်ဘူးဆိုပင်စမဇံဘသူတွေမှာမရှင်တာလေအဲပင်စမဇံရူပပင်စမဇံ3ပါးရယ်အရူပပင်စမဇံ12ပါးဟုတ်တယ်မှန်တယ်အဲ့လိုမျိုးกว่าတည်ရမှာเนาะအဲ့လိုမျိုးတည်ရမှာเนาะအဲအဲ့ဒါအရေးကြီးတယ်မြမဆိုရင်ဆံမတော့ပင်စမဇံဆိုရူပဇံလောက်ကလေးပဲမြင်လိုက်ပြီးတော့လေရူပပင်စမဇံမှာပဲမရှင်ဘူးအရူပမှာတော့ရှင်လားမရှင်လားတွေ့ဝေသွားမယ်ဆိုတော့အကုန်လုံးပါတယ်ဟဲ့လားပင်စမဇန်နဲ့မှာအကုန်ပါတယ်ဆိုတော့မှတ်ပြီးရပြီနော်ကဲဒါဆိုလို့ရှိရင် now လောကုထရာစိတ်အချင်းရှိအကျယ်40ပါးကဘယ်မှာရှင်ဟိုဝိရတိတွေအပ္ပမညာတွေဘယ်လိုရှင်နေမရှင်ဘူးပြောပြပါလောကုထရာစိတ်အချင်းရှိအကျယ်40ပါးကဝိရတိ3ပါးမှာရှင်ပါတယ်အပ္ပမညာ2ပါးမရှင်ပါဘူးဆရာဟုတ်တယ်ဝိရတိ3ပါးကသူနဲ့ရှင်မယ်အပ္ပမညာ2ပါးကမရှင်ဘူးဒါပုံသင်နည်းပဲရသားပြီနော်ရသားပြီဆိုရင်ဆရာမတို့ဒီဘက်ကကာမတောပနာစိတ်24ပါးတက်မယ်။ဟုတ်ပြီဒီနေ့တော့နော်ဒါလေးတော့ပြီးမှဖြစ်မယ်ကာမတောပနာစိတ်24ပါးသင်္ကေတနဲ့ကြည့်မယ်စကရင်ရှယ်ပေးမယ်နော်စိတ်စိတ်တသိရှင်ပုံကိုသင်္ကေတလက္ခဏာဖြင့်ပြခြင်းစိတ်ကိုမူတည်ထားရှင်နိုင်သောစိတ်တသိပေါင်းအဲ့တော့ကာမတောပနာစိတ်24ပါးနဲ့ရှင်နာကိုပြောမှဖြစ်တဲ့အတွက်ကြောင့်မဟာကုသိုလ်စိတ်10ပါးမဟာဝိပဿနာစိတ်10ပါးမဟာကရိယာစိတ်10ပါးသုံးခုရေးထားတယ်เนาะ Now သူနဲ့ရှင်မာကဆ iam မတို့မျှားထုတ်ထားတဲ့အတိုင်းပဲလေကာမတောဘနာစိတ်24ပါးနဲ့ရှင်မာပြီးအညာတမန်စိတ်တသိက်73ပါးရှင်မယ်အောက်ကတောဘနာစိတ်တသိက်25ပါးရှင်မယ်လာအမအစပိတ်ထားစိတ်ထားဆရာမဥပုံစာအဲ့တော့အဲ့လိုမျိုးရှင်းမယ်ရှင်းမယ်ဆိုတော့သင်္ကေတတွေကိုတေချာကြည့်ပေးပါဒီမမီးစင်များရှင်အညာတမန်းစိတ်တသိက်73ပါးထဲမှာအုပ်စုနှစ်စုပါတယ်ထဲမှာကကြီးအုပ်စုသည်အမြဲရှင်းမယ်ခါခွေးကတော့ပကိန်းဆိုတော့သူသဘောတူတာရှင်းမယ်သဘောမတူတာမရှင်းဘူးဆိုတာမှတ်ထားပြီးတောပနစိတ်တသိက်25ပါးကိုကြည့်မယ်ကကြီးသည်ကကြီးအုပ်စုသည်အမြဲရှင်းမယ်ဘာလို့ရှင်းလဲဆိုတာရှေ့ပိုင်းမှာသင်ထားပြီးသားနော်ตาดรณะดิမဟုတ်ဘူးလားตาดรณะดิဒီသူရှင်ရမဲ့စိတ်တွေအကုန်လုံးနဲ့ရှင်မဲလို့ပြောထားတယ်အခုအညာ73နဲ့ကကကြီးကလည်းตาดรณะအုပ်စုတောပနစေတသိက်25ပါးတည်းကကကြီးကလည်းตาดรณะအုပ်စုဒါကြောင့်မလို့သူတို့တွေကအမြဲရှင်မဲအခု
ตอบนั้นเนี่ยสังอาบารีมาข้าวเกรงข้าวเนี่ยข้าจีดีดีปักเก่งดีปักเก่งดีสุดเราตู้ตาบอดดูยินเชื่อมตาบอดไม่ดูยินไม่เชื่อมบอกกาลีเดียวเสียมารัวจำเป็นตีท่าดีดีไอ้เราติงกี้ท่าเสียมาเนี่ยตู้รู้ยังยี่บงยี่นี่เลยเดียวจีท่าเนาะแล้วด้วยลายยี่ดาลาทองลายยี่ดาลาด้วยลายยี่ยด้วยลายเชื่อมทองลายยี่ยฮัลล่าตะลงจริงสิเชื่อมสุดเราเลยเลยติงกี้ท่าไปพี่ตาบีน้องกิมยันน้าตาเมย์เอาบีใส่หลับจีนันนี้ที่มากรรมตัวบรรณาสีนั่นเสร็จเลยบ้าตู้เขาจะยืนถ่ายเลยอินยาตะมันเสร็จตรงบ้าตัวบรรณาสีจะเต็มนั่นเสร็จอาบารุนี้เช่นไหนจ้าดีพี่รออาคู่ตู้เช่นเมื่อสิ่งที่กูยืนแล้วบีมหาคุโดเซเชปามหาวิเบเซเชปามหากริยาเซเชปายืนถ่ายพี่ตัวบียืนถ่ายพี่ตัวรอเสียมารุนี้เอล่ะตูเนชิเมดีมหากุฎโธเซ18กูรอตะลงจินสีเดมาเซียมารุเยปะทาเลยเป๊ะๆมาจิเมตุ่ยล่ะอ๋อดาชิมหากุฎโธเซ18ดาอะเพียงตะบ้าเมษวยเมียมหาวิเบเซ18อะเลยดีติงเกตะริเวหมอบูล่ะดาจะมุโลดาดีมหาวิเบเซ18อะเลยโอเคนาวตะคามหากริยาเซ18อะเลยดีติงเกตะริเวหมอบูล่ะดาจะมุโลดี18ลงดีบารีเนี่ยใส่เลยส่วนยังมหากุฎโธเซ็งเนี่ยเลยใส่เนี่ยมหาวิเบเซ็งเนี่ยเลยใส่เนี่ยมหากริยาเซ็งเนี่ยเลยใส่เนี่ยยาบีเนาะที่เบก้าชิบาลงยาบีเนาะแต่มหากุฎโธมหาวิเบมหากริยาเนี่ยติงกีตาลีเอาบีเออติงกีตาลีเนี่ยปัตติบีรอตุโรเนี่ยเชนาโกมหากุฎโธเซ็งชิบามาเชนมาดีอินยาสัตตุมบาเนี่ยโตบนาเซตเต้25บาเอาบีเนาะบีรอตุเนี่ยเชนเมเซตเต้ปองที่มาปะทาเลยยาบีနောက်တစ်ခါမဟာဝိပ္ပစိတ်၈ပါးမှာလေသူနဲ့ရှင်မဲ့အညာ73တောပနာ25ပါးပြီးလို့ရှိရင်သူနဲ့ရှင်မဲ့အရေအတွက်ပါမဟာကရိယာစိတ်မှာရှင်မဲ့အညာ73တောပနာ25ပါးပြီးတော့သူနဲ့ရှင်မဲ့အရေအတွက်ဒီမှာရေးပြထားတယ်ပါဒီပဲစုံစုံမှာပါဟုတ်ပြီနော်ကဲဒီထိပ်ပြီးသွားပြီပြီးသွားပြီဆိုလို့ရှိရင်စကြည့်တော့မယ်ပထမဆုံးမဟာကုသိုလ်စိတ်၈ပါးကိုကြည့်မယ်မဟာကုသိုလ်စိတ်၈ပါးတဲ့မဟာကုသိုလ်စိတ်၈ပါးမှာအညာ73ပါးမှာကြည့်မယ်။အညာ73ပါးမှာဆိုရင်တပ်ပါ9ပါးတွေအကုန်လုံးရှင်တယ်တွေ့လား။အာတထန်းလုံးရှင်တယ်အပေါ်ကနေအောက်ထိ။ပေါ်ကနေအောက်ထိဆက်မလိုက်ရှင်လိုက်ပြီ။ဟုတ်ပြီဓမ္မမိတ်ဆွေလည်းကြည့်ထား။Now ဒီမှာကြည့်မယ်မဟာဝိပ္ပစိတ်၈ပါးတပ်ပခုနှစ်လုံးนี่အများရန်ရှင်ပြီးကြည်ထားမဟာကရိယာမှာလည်းကြည်လိုက်တပ်ပခုနှစ်လုံးนี่အများရှင်ပြီးနောက်တစ်ခုပြောတော့မယ်ပကိန်းအလှည့်ရောက်ပါပြီပကိန်းနေကြည့်တော့ပကိန်းနေဒီအဲ့ဒီမှာခဏလေးပကိန်းနေဒီဓမ္မမိတ်ဆွေများပကိန်း6ပါးရှိတဲ့တဲမှာအပေါ်ကသောမနတ္တ၄လုံးမှာအဲ့ဒီဘက်ကမဟာကုသိုလ်စိတ်ရဲ့သောမနတ္တဒီဘက်ချင်းမှာဒီဘက်ချင်းရဲ့မဟာကုသိုလ်စိတ်ရဲ့သောမနတ္တ၄ပါးလုံးမှာပီတိအပါဝင်ပကိန်း6ပါးလုံးရှင်နေဟုတ်ပြီနော်ကြည့်ထားနောက်ဒီဘက်ကကြည့်မယ်မဟာကုသိုလ်စိတ်ရဲ့အောက်က၄ပါးကဥပိ္ခာတွေမဟုတ်ဘူးလားဥပိ္ခာတွေဆိုတော့ပီတိကဥပိ္ခာနဲ့သဘောမတူဘူးဒါကြောင့်ပီတိကျင်၅ပါးတွေပဲရှင်တယ်ရသွားပြီနော်ကဲနောက်တစ်ခုကြည့်မယ်မဟာဝိဘက်စိတ်၈ပါးမှလည်းထို့အတူပဲဟဲ့လားသောမနတ္တ၄ပါးမှပီတိအပါဝင်၆ပါးလုံးရှင်တယ်နောက်ပြီးတော့အောက်ကကြတော့ဥပိ္ခာတွေမှုလို့ပီတိခြင်း၅ပါးတွေပဲရှင်ပဲ။ဟုတ်ပြီနော်၅ပါးတွေပဲရှင်ပဲ။ဒီဘက်ကိုသွားမယ်မဟာကရိယာစိတ်၈ပါးပကိန်းနေကြည့်မယ်။အပေါ်ကသောမနတ္တ၄ပါးမှာပီတိအပါဝင်ဟဲ့လား၆ပါးလုံးရှင်မယ်။အောက်ကဥပိ္ခာ၄ပါးမှာတော့ပီတိခြင်း၅ပါးပဲရှင်ပဲ။ရသွားပြီနော်။အဲဒါလေးတွေရသွားပြီ။ဒါဆိုရင်အညာတမန်73ပါးပြီးသွားပြီ။သောဘနာစိတ်တသိန်း25ပါးရှင်မရှင်မဟာကုသိုလ်စိတ်မှာကြည့်မယ်။
มหากุฏโธ25บามาตัปนะตาดารณะสุเรไดเม19บาลงอกงศีเนยะบีนอกตะคามหาวิภัสสิ10บาอะล่ะเสี่ยมาดีไตนี้เว้ยถอดปะรอเมไฮไลท์ตาเนี่ยเนเนจามหาวิภัสสิ10บามาเลยตัปนะ19บาลงอกงศีเนตุ่ยเลยเนาะตาดารณะดิหมอดมหากริยาสิ10บาตาเมตัปนะสีตะเต้19บาดิอกงลงศีเนตาดารณะดิหมอดတွေ့တယ်เนาะอ๋อပြီးသွားပြီဒါဖြစ်ရင်ပြီးရင်ဘယ်သူတွေအလှဲ့လဲဩဒီမှာမဟာကုသိုလ်စိတ်ကိုပြန်ကြည့်လိုက်မဟာကုသိုလ်စိတ်မှာဘယ်သူတွေအလှဲ့ပဲကြံတော့လဲဆိုဝိရတိ3ပါးနဲ့အပ္ပမေညာ2ပါးတွေ့လားအဲ့ဒါဒီကိုဆ iam ရှင်မဇေယျနဲ့သင်ထားတာမှတ်မိလားအာကိုယ့်အကိုဇေယျလေးကိုပြန်ကြည့်လို့ရတယ်အဲ့တော့အရှိမဇေယျနဲ့သင်ထားတဲ့နေရာမှာဓမ္မမိတ်ဆွေများရှင်မဟာကုသိုလ်စိတ်၈ပါးမှာဝိရတိ၃ပါးနဲ့အပ္ပမေညာ၂ပါးအမြင်ရှင်မဲလို့ဆော့ဆော့ပါဆရာမတို့အတူတူဆိုလိုက်ကြတယ်မဟုတ်ဘူးလားဒါကြောင့်မလို့ဒီမှာ၃ပါးတွေအကုန်ရှင်နေ၂ပါးတွေအကုန်ရှင်နေရှင့်ပြီးသွားပြီဒီမှာကြည့်မယ်မဟာဝိပ္ပစိတ်၈ပါးကိုရောက်သွားပြီမဟာဝိပ္ပစိတ်၈ပါးရဲ့ဝိရတိ၃ပါးနဲ့အပ္ပမေညာ၂ပါးဒီရှေ့ရပုံသင်နည်းဇယောက်ွက်မှာလုံးဝမရှင်ဘူးလို့ပြောထားတာမဟုတ်တမတပါးမှမရှင်ဘူးတွေ့လားတွေ့တယ်နော်ဒီမှာတပါးမှမရှင်ဘူးဟုတ်ပြီနောက်တစ်ခါကြာရင်အခုမဟာကရိယာစိတ်ရောက်သွားပြီမဟာကရိယာစိတ်မှာဝိရတိ၃ပါးနဲ့အပ္ပမေညာ၂ပါးအဲ့ဒါနဲ့ပတ်သက်ပြီးတော့ဆရာမတို့ရှေ့ရပုံသင်ကြီးမှာဩဝိရတိ၃ပါးဒီလုံးဝမရှင်ဘူးအပ္ပမေညာ၂ပါးပဲရှင်မယ်လို့ရေးထားတယ်တွေ့လားဩအပ္ပမေညာ၂ပါးတွေရှင်တယ်ပြီးသွားပြီဒါဆိုရင်ဘသူ့အလှဲ့ပဲကြံတော့လဲဆိုရင်သောဘနာစိတ်တသိန်း25ပါးတွေကမဟာကုသိုလ်စိတ်ကိုပြန်ကြည့်သောဘနာစေတသိက်25ပါးတည်းကပိဉ္စိန်တွေအလှဲ့ပဲကြံတော့တယ်ပိဉ္စိန်တွေအဲ့တော့ပိဉ္စိန်တွေကိုကြည့်မယ်ဆိုရင်ပိဉ္စိန်တွေနဲ့ပတ်သက်ပြီးဆရာမတို့စဉ်းစားကြည့်မယ်ဒီဘက်ကရှေ့ရတင်္ကေတတွေကိုကြည့်တင်္ကေတတွေကိုကြည့်ရင်အဆက်ကလေးတွေပါတာကိုဘာလို့ခေါ်လဲညာနာတံပယုတ်အဆက်မပါတာတွေဒီညာနာဝိပယုတ်ဒါဖြစ်ရင်သောမနတထဲမှာအဆက်ပါတာက2ပါးအဆက်မပါတာက2ပါးရပြီနော်တနည်းအားဖြင့်ညံပါတာ2ပါးညံမပါတာ2ပါးအောက်ကဥပိ္ပခ4ပါးကိုကြည်လိုက်ဥပိ္ပခ4ပါးထဲမှာညာနာတံပယုတ်က2ပါးအဆက်ကလေးပါတာ2ပါးအဆက်ကလေးမပါတာ2ပါးဒါဖြစ်ရင်ဥပိ္ပခထဲမှာညံပါတာ2ပါးညံမပါတာ2ပါးဒါကြောင့်မို့လို့အခုဆရာမရှင်းတော့မယ်ပိဉ္စိန်တွေဒီညံပါတဲ့စိတ်တွေနဲ့ပဲသဘောတူတာမို့လို့ညာနာတံပယုတ်ဒီမှာရှင်းတယ်သောမနတရေက2ပါးဥပိ္ပခာရေက2ပါးရပြီเนาะနောက်တစ်ခါမဟာဝိပ္ပစိတ်ကိုသားမယ်မဟာဝိပ္ပစိတ်ထဲမှာလဲထိုးအတူပဲသောမနတရေကညံပါတာ2ပါးဥပိ္ပခာရေကညံပါတာ2ပါးအဲ့မှာရှင်းတယ်မဟာကရိယာစိတ်ကိုသားမယ်မဟာကရိယာစိတ်မှာလဲထိုးအတူပဲသောမနတရေကညံပါတာ2ပါးဥပိ္ပခာရေကညံပါတာ2ပါးတွေ့တယ်เนาะဟောအဲ့လိုမျိုးရှင်းမယ်ဒါဆိုရင်ပြီးသွားပြီအားလုံးပေါင်းလိုက်ယူမယ်လေအားလုံးပေါင်းလိုက်တော့ဆရာမတို့ဒီမှာမဟာကုသိုလ်စိတ်၈ပါးမှာပထမဦးဆုံးစိတ်တစ်ခုမှာရှင်နိုင်သမျှစေတသိက်ပေါင်း38ပါးနောက်ကျန်တဲ့စိတ်တွေလည်းအားလုံးလိုက်ပေါင်းလိုက်တာပေါ့ဒီမှာ38တိ38ခုနဲ့36တိတွေ့တယ်နော်မဟာဝိဘတ်စိတ်မှာဆိုလို့ရှိရင်ဒီမှာဆိုလို့ရှိရင်33ကနေစပြီးတော့38မှာဆုံးသွားတယ်ဟုတ်ပြီနော်37မှာဆုံးသွားတယ်နောက်တစ်ခါကြာလို့ရှိရင်မဟာကရိယာစိတ်မှာဆိုရင်35ကနေစပြီး33မှာဆုံးသွားတယ်တွေ့တယ်နော်ကဲဒါပါပဲဒါဆိုရင်ဇမတို့ဒီအဲ့ဒါရှင်နာလေးတွေပြီးသွားပြီပြီးသွားပြီဆိုရင်ကဲဓမ္မမိတ်ဆွေတို့ဒီတင်နန်းသားတင်နန်းသူတွေခဏလေးပြန်ကြည့်မယ်နော်အဲ့ဒါလေးကိုနားလည်မှုနားမလည်မှုလေးနဲ့ပြန်ပြီးတော့ကြည့်ကြရအောင်ကြည့်မယ်ဆိုရင်မတ်သွင်ဝဝဦးဆရာမတို့စာမျက်နှာ88မှာကြည်ထားမယ်။ကာမတောပနာစိတ်24ပါးမှာမဟာကုသိုလ်7ပါးမဟာဝိပ္ပ7ပါးမှာကိရိယာစိတ်7ပါးရှိတယ်။အဲ့ဒါတွေရဲ့သင်္ကေတလက္ခဏာတွေကအကုန်လုံးတူလား။မတူဘူး။သင်္ကေတတွေကတူလား။သင်္ကေတလက္ခဏာတွေမဟာကုသိုလ်စိတ်7ပါးရဲ့သင်္ကေတလက္ခဏာမဟာဝိပ္ပစိတ်7ပါးရဲ့သင်္ကေတလက္ခဏာမဟာကရိယာစိတ်7ပါးရဲ့သင်္ကေတလက္ခဏာတွေတူလား။တူပါတယ်တူတယ်။တူတယ်ဟုတ်တယ်နော်တူတယ်သင်္ကေတတွေကတူတယ်။ဆရာမတို့ကသင်္ကေတတွေကတူပြီးတော့မှဝိပ္ပကရိယာနောက်ပြီးတော့ကုသိုလ်ခွဲအောင်လို့လေကပ်ပြားလေးတွေထဲမှာအယောင်လေးတွေနဲ့ခွဲပြလိုက်တာဟုတ်တယ်နော်။
สมารถที่กับยาลีดีเลยมาที่ไหนไม่สุ่ยแต่มาคงลงจุดเลยติงกิดาเลยอ่ะเออตัวกูโดนมันตียาวเส้นยาววิบะมันตียาวปลายยาวกรีมกรีมันตียาวนี่ยาวนี่คอยไล่ด่าห้องละเอาเดี๋ยวนะไม่ค่อยไล่แต่ติงกีตาร์ดีดูเลยสิติงกีตาร์ดีว่าชุดแต่ละแบบนี่เราดูดูแบบมองดูใช่ไหมแต่สุดเลยแบบยีทาร์ไล่ดิยีทาร์ไล่บีโรมาเคยิ่งยากสุดตรงมาเลยอ่ะประตูเรียมีเช่นมีรอประตูว่าบ่เนาะมีไม่ใช่ไหมประตูเลยิ่งยากแต่มันสุดตรงมามีใช่ไหมเลยสิอ๋ออินยาตมันสะตองบาริกาตับปะคุณปาเนี่ยปะกิ้งชาวบาชีเดเรมาบดูว่าเมียชิมีบดูเรียเมียไม่ชิมูเลยอินยาตมันสะตะเตสะตองบามาตับปะสิดาตารณะสะตะเตคุณปากะเมียชิมาเดปะกิ้งสะตะเตกะตบอตูเดด้วยตบอตูยินชิมาเดตบอไม่ตูยินไม่ชิมาบุชิโอเคว่าสมยินเสมารอไอ้ติงกิตะลักษณะฤเดมาตมนัตตปาราบะนะคุอุปะขาปาราบะนะคุเลยตอมนัตตาปาราสนะปาชิบาเรอุปิขาปาราสนะปาชิบาเรရှင်ဟုတ်ပါတယ်ဒါကတော့ဆရာမတို့အားလုံးပေါင်းပြောတာပေါ့နော်အခုဆရာမတို့ဇေယားတဲ့ဇေယားလိုက်တမချရေးထားလိုက်တာကတော့ဟဲ့လားအကုန်လုံးတူတူပဲဖြစ်တာဖြစ်တဲ့အတွက်ပေါင်းရေးထားလိုက်တာကတော့တောမနတ္တဘယ်နှပါလဲဇေယားထဲမှာတောမနတ္တ၄ပါးပါရှင်ဥပိခာက၄ပါးပါရှင်၄ပါးဒါဖြစ်ရင်ပကိန်းနဲ့ကအဲ့တောမနတာနဲ့ဥပိ္ခာမှာဘသူတွေဘလို့ရှင်တာလဲတောမနတာမှာပကိန်း6ပါးလုံးရှင်ပါတယ်ရှင်ဥပိ္ခာမှာပကိန်းက5ပါးပဲရှင်ပါတယ်ရှင်ပိဋိ5ပါးရှင်ပါတယ်နော်အပေါ်မှာကပိဋိအပါဝင်6ပါးလုံးရှင်မယ်တောမနတာလို့ဟုတ်ပြီနော်အောက်ကကြတော့ဥပိ္ခာ4ပါးကြတော့ပိဋိကိုရှင်ပြီ5ပါးကျန်5ပါးရှင်မယ်ရပြီနော်အဲ့ဒါတွေဟာมหากุโตมหาวิเปมหากริยาอาลองอตุตุเบล่ะอตุตุบาเบရှင်เอ๊ะဟုတ်ပါပြီเจซุติมาเรนาวดอจูจูไลมายลีဖွင့်ပြီပါเนาะโอเคပြောပါပြောပါရှင်အခုအလှည့်ကြတာကတော့မိုက်ဖွင့်လာပြီနော်ဖွင့်ထားပါရှင်ကြားပါမယ်အခုအလဲကြတာကတော့ဆရာမတို့သောဗနစေတသိန်း25ပါးတည်းရဖြစ်ပါတယ်အတန်မကြားရလို့เนาะဟုတ်ကဲ့ဟုတ်ကဲ့သောဗနစေသောဗနစေတသိန်း25ပါးတည်းရရှင်းပါပါသောဗနစေတသိန်း25ပါးတည်းမှာပါဝင်တဲ့အုပ်စု၄စုနာမည်ပြောပြပါရှင်အေးရတာမလို့သောဗနစေတသိန်း25ပါးတည်းရဟိုကသောဗနတာတာနာစေတသိန်း16ပါးဝိရတိစေတသိန်း3ပါးအညာအပညာစေတသိက်နှစ်ပါးပဉ္စဉ္ဒရီစေတသိက်တစ်ပါးပါဆိုဟုတ်ကဲ့ပါအပ္ပမညာစေတသိက်နှစ်ပါးပဉ္စဉ္ဒရီစေတသိက်တစ်ပါးရပါပြီအဲ့ဒီတော့အဲ့ဒီထဲမှာအမြဲတမ်းရှင်မဲ့စေတသိက်ကဘယ်သူပါလဲသောပနတတာဒရဏစေတသိက်16ပါပါရှင်သောပနတာဒရဏစေတသိက်16ပါအာဒီအမြဲရှင်မဲ့ဆိုဘယ်သူတွေပဲစိတ်တွေမှာသွားရှင်ပါလဲမဟာကုသိုလ်စိတ်7ပါးมหาวิเวกสิทธิ์7ပါးมหากริยาสิทธิ์7ပါးလုံးมาရှင်းပါလိမ့်ရှင်မှန်ပါလေဘာဖြစ်လို့ရှင်းတာလဲဟုတ်တော့ဗတ်ဘောကြီးတာဒါရဏမို့လို့ဘာဖြစ်လို့ရှင်းတာလဲတာဒါရဏမို့လို့တာဒါရဏဆိုရင်သူရှင်းရမယ့်စိတ်တွေအကောင်လုံးနဲ့ရှင်းပြီဟုတ်တယ်เนาะအဲ့ဒါလေးနဲ့ဆရာမတို့မှတ်ထားပါမယ်တာဒါရဏနောက်နောက်ထပ်ကျန်တာတွေကဘယ်သူတွေကျန်လဲဆိုရင်ဝိရတိရဲ့အပ္ပမညာရဲ့အပ္ပမညာရဲ့ပြင်းပြင်းတွေကတာဒါရဏလည်းလားပကိန်းတွေလားပကိန်းတွေပါရှင်ပကိန်းတွေဆိုရင်သူရှင်းရမယ့်စိတ်တွေနဲ့အကောင်လုံးရှင်းပါလားဟိုတချို့ဒီတချို့ရှင်းပါလားဟိုတချို့ဒီတချို့ရှင်းပါမယ်ရှင်ဟိုတချို့ဒီတချို့ရှင်းမယ်မှန်နေဒါဆိုလို့ရှိရင်ရပါပြီကျေးဇူးပါနော်ဟုတ်ပြီမသိမ့်သိမ့်အောင်မိုက်ကြီးဖွင့်မယ်နော်အခုသောမနစေတသိက်25ပါးတွေကအလှည့်ကြတာတော့ဝိရတိ3ပါးနဲ့အပ္ပမညာ2ပါးဖြစ်ပါတယ်။အဲတော့မဟာကုသိုလ်စိတ်မဟာဝိပယစိတ်မဟာကရိယာစိတ်ဒီမှာဝိရတိနဲ့အပ္ပမညာတွေရှင်းမရှင်းကိုပြောပြပေးပါ။မဟာကုသိုလ်စိတ်7ပါးမှာဝိရတိ3ပါးနဲ့အပ္ပမညာ2ပါးကအကုန်လုံးရှင်းပါတယ်။မဟာဝိပယစိတ်မှာတော့ဒီဝိရတိနဲ့အပ္ပမညာစေတသိက်တွေကမရှင်းပါဘူး။ဝိရတိ3ပါးနဲ့အပ္ပမညာ2ပါးရှင်းပါဘူး။ဟုတ်ပြီ။ရှင်းပါဦးဆက်ပြောမယ်မဟာကရိယာစေ7ပါးမှာဝိရိယ3ပါးကမရှင်းမင်းနဲ့အပ္ပမညာ2ပါးကရှင်းပါမယ်ဟုတ်ပါပြီကဲနောက်ထပ်ဆရာမထပ်မီးမှာတော့ပိဉ္စိန္ဒြိအလှည့်
ปีนี้ดูเรื่องปีนี้เสร็จได้ปีนี้เสร็จได้สูงระดับโลกไปเนี่ยเช่นเนี่ยเสร็จได้ปีนี้ป่าเนี่ยเสร็จได้ในประเทศทั้งพอดูมาทั้งพอดูมาสูงระมหาคุณต้องเสร็จป่ามหาวิบัติเสร็จป่ามหากริยาเสร็จป่ามาเนี่ยป่าเนี่ยเสร็จได้ก็ต้องมันตาเรียนเป็นป่าเลยต้องมันตาเรียนป่าเขาปีสัมผัสไหมเรียนนับป่าวะไปขายเรียนนับป่าเนี่ยน่าวิบัติยุคเดียวก็เล่าชิ้นเลยเนี่ยน่าวิบัติกันเลยต้องมันตามานับป่าอุปิขามานับป่าวะเขาป่าวีแต่ส่วนยังปีนี้ดูเลยดีอะไรมาประตูเรมาเชื่อมาเลยปีเรียนป่าเนี่ยที่แบบอภรณ์นักบวชเนาะเนี่ยโอเคเนี่ยน่าตามไปยุคเสกต้องมันตามเนี่ยน่าตามไปยุคเสกนับป่าอุปิขาเนี่ยน่าตามไปยุคเสกนับป่าอะไรมาปีนี้ดูเลยป่าลงเลยเชื่อมาปีนี้ดูเลยมาเชื่อมาประตูเลยต้องมันน่าตาต้องมันน่าตาน่าหน้าเวปิโยเซนนะป้าป้าเนี่ยอุปิขาญาณะญาณะเวปิโยเซนนะป้านะป้ามาไม่เชื่อมูยาบีเนาะโอเคเจสุกันมาเลยแม่สุยานามยายโอเคเชื่อมามหากุฎุสิชป้ามาเช่นนั้นทำยาเสดเต็มเดียวปังไล่ตาเอริชป้าลงมาสุสุปังยาเลยยีด้วยติบยองยาบ้าตรงเซชีตะไส้ตะไส้ตะไส้เนี่ยตะสักกันด้วยมาบลาขึ้นไหนกะรีตะไส้เต็มกะรีตะไส้ตะไส้ขึ้นไหนเนาะแล้วพี่ตะไส้ขึ้นละยังไส้ตะไส้ดิฮะ38กับนี่36บาขึ้นเลยไอ้หลูမျိုးตะคุกๆရှင်จ๋ามาหมอกูล่ะไอ้นี่ด้วยมาရှင်จ๋ามาหมอกูล่ะตะสักกันด้วยมาผิดตัวได้กะรีตะไส้ดอมหากุฎุไส้ดิมาရှင်နိုင်มั้ยไส้ตะไส้ดิเนี่ยอะหยาจี้ရှင်ล่ะไม่ရှင်อูล่ะดีป่ะอาจารย์ရှင်ตัวล่ะก็โอเคเนาะအဲ့တော့ဆံမတော်တွေမှာကုသိုလ်စိတ်ကလေးတစ်စက္ကန့်ဖြစ်လိုက်တာ ਨੇ ဟာအဲ့ဒီကုသိုလ်စိတ်တစ်စက္ကန့်အတွင်းမှာအာစိတ်ပေါင်းကလေးတသိန်းဖြစ်သွားတယ်လို့နောက်တစ်ခါကြာလို့ရှိရင်ရှင်နိုင်တဲ့စိတ်တသိန်းတွေလည်းအများကြီးအင်းနဲ့အားနဲ့အားကောင်းနှောက်လာတာဖြစ်တဲ့အတွက်ကုသိုလ်စိတ်တစ်စက္ကန့်တစ်မိနစ်တနာရီဖြစ်နေတဲ့အတော်တွေမှာရတဲ့ကုသိုလ်တွေကနင်းနင်းနောနောကြီးမဟုတ်ဘူးဒါကြောင့်အဲ့ဒီကုသိုလ်တွေဒီဆံမတော်လည်းရှိပစ္စုပန်ဘဝမှာလည်းအကျိုးပေးမယ်ဒီဘဝကသုတိပြီးဒုတိယဘဝမှာလည်းကြီးကြီးမားမားကောင်းကျိုးတွေပြီးအောင်မယ်ဟုတ်ပြီနော်နောက်ပြီးတော့ဒုတိယဘဝကနေသုတိပြီးတတိယဘဝကနေနိဗ္ဗာန်မရောက်မချင်းနောက်ဆုံးယဟန္တာဖြစ်တဲ့ဘဝထိဈာကာလတစ်လျှောက်လုံးတစ်လျှောက်လုံးမှာလည်းကောင်းကျိုးတွေအများကြီးပြီးအောင်မယ်ဆိုတော့ဆရာမတို့ဓမ္မမိတ်ဆွေတို့အတွက်ကုသိုလ်တွေကအကုဝါလားအမကုဝါဘူးလားအကုဝါပါရဲ့အကုဝါတယ်ဒါကြောင့်မို့လို့ကုသိုလ်ကိုစိတ်ပါလက်ပါအတက်တရောတိတ်တိတ်ချာချာနဲ့မလုပ်ရမလဲပြုလို့ဆောင်ရွက်ကြရမယ်။ရပါပြီအားလုံးကျေးဇူးတင်ပါတယ်ရှင်။ဒီနေ့တော့ဒီလောက်ပါပဲ။ဖျားရှိခိုးအမျှတန်းပေးဝင်မယ်နော်။ကိုနိုင်ရင်အောင်ဖျားရှိခိုးပေးပါ။ဩခဏလေးဆရာမဝါဆိုတင်ငန်းအလှလေးတွေကြီးညာပေးဦးမယ်ရှင်။โอเคဒါကတော့ဆရာမတို့ online ဒါပြီးဓမ္မသင်တန်းပေါ့เนาะအဲ့တော့ပြီးဓမ္မသင်တန်းကတိတာလည်းရှိမယ်မတိတာလည်းရှိမယ်ဆိုတော့အစကနေပဲဆရာမကကြီးညာပေးလိုက်မယ်เนาะဝါစုသင်ကန်ဆရာမတို့လှူဒန်းမှာကတော့ပြီးကတ်3ပုံနိကေသသင်တန်းကြီးမှာဖြစ်ပါတယ်လှူဒန်းမဲ့အချိန်ကတော့၈လပိုင်းအတွင်းမှာဖြစ်ပါတယ်ရှစ်လပိုင်းအတွင်းเนาะအဲ့ဒီတော့မှတွေ့ရင်အဲ့တော့လူအခုအလှရှင်များအနေနဲ့လူတန်းထားတာကတော့တင်တန်းမှုဆံမဖြစ်တော့ဆံမတော်ခင်တတော်မိသားစုတသိန်းချက်ဒေါ်ဆန်းဆန်းလှမိသားစုတသိန်းချက်ဒေါ်မိမိမော်မိသားစု9000ချက်ဒေါ်နှင်းယူဆွေမိသားစု2000ချက်ဒေါ်ဖြူနှင်းစောမိသားစု3000ချက်ဒေါ်ရင်ရင်မိသားစု1000ချက်ဒေါ်အေးမြင့်မိသားစု1000ချက်ဒေါ်လှလှဝင်းမိသားစု1000ချက်မနန်းအုံမာသိန်းမိသားစု2000ချက်နောက်ဒေါ်ရင်ရင်အောင်မိသားစု3000ချက်ဒေါ်တင်ချုံမြင့်မိသားစု2000ချက်ဒေါ်စင်မာတောင်းမိသားစု1000ချက်ဒေါ်တန်းတန်းနိုင်မိသားစု3000ချက်ဦးမြတောင်းမိသားစု3000ချက်ဒေါ်မမွေးမိသားစု3000ချက်မမိုးတီတာဝင်းမိသားစု5000ချက်
มาอีโมขันมีตาสูงหน้าตาจะมาเต้นขันมีตาสูงตรงตาจะนับพี่รอดอสู้สู้แทบมีตาสูงตรงตาจะมาตัวตัวหามีตาสูงหน้าตาจะดอเส้นอยู่หลังมีตาสูงตรงตาจะผู้เจ้าเจ้าอุดรล่าล่าจีมีตาสูงตรงตาจะมาเส้นเส้นหลังมีตาสูงตรงตาจะมาหนีลาวมีตาสูงหน้าตาจะมาเมียนสูงมีตาสูงตรงตาจะมาเขียนวิญญาณมีตาสูงตรงตาจะดอตีดามีตาสูงหน้าตาจะบาชีจมารูปอยู่ได้ไม่จังใจกันตั้งการรออปาตงยาจอชิบาเลยเนาะไอ้เราตั้งการรออปาตงยาจอโกหลุเลดูเมวันสุดติงเล่ดูเมนาบีรอส่งเล่กันมาเพียงเดียวจะลูเจเน่ดมามิสุนยาโอท่านมันนี่รอพิคอบาเลยผู้เขียนมาติงเล่สีนงปุ้งสีนงนี่เลยมีนาพิเดียด้วยล่ะมีมีลูนายลีปูบีรอเสียมารูเลดีจังใจกูปูบีลูนายลีพิมาบาเนาะพี่พี่ส่งส่งลีลูนายเมพิบาบาไอ้เราลูปีเดตุลีเดจีสุเกเน่ท่านมันลูลูเดลูชิมยาชิเย่เลยพิคอบาเลยโอเคป่ะพุทโธสุสุญาตังเปวิจาบาสุทีละสิ่งเพียงสิ่งกูนันโดนันดังอาบาเพียงสิ่งกูพุทธากุณโดนันโดธรรมากุณโดนันโดตังกากุณโดนันโดมัตตาปิตุกุณโดนันโดอัตติยากุณโดนันโดอนันตากุณอินเจสุชินโดโกวันเดวันดามิโยเตเมียนโดละสมมุยสิกขากรบาอิสินเทียม31บงอัญญะเวยะเนยะคุอภิธรรมเดชนาโรโกนายุติญจายะโตกุตุกังมุโตอิอโภภากะโรโกอาลองจาจาตะมะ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 จุโดมุจะบากงโลสาธุสาธุสาธุอาลองจาจาตะมะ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 จุโดมุจะบากงโลสาธุสาธุสาธุอาลองจาจาตะมะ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 จุโดมุจะบากงโลสาธุสาธุสาธุยินดียกจ้อยมันไปอยู่แล้วมันไม่ไปอยู่แล้วทีนี้คุณจะยังไงตอนที่มามีสิ่งอะไรก็สิ่งนี้พยายามจะมาเชิญตาเราสิ่งที่มีลูกสนารีอารมณ์กี่วันบีร์ทีนี้พี่ลูกอาตอนแต่หน้าตีนับบ้างนะก้ามก็ต้องสื่อสารที่มามีสิ่งอารมณ์แต่ไม่คงได้แบ่งยังจำปาร์มีเท่าเป็นกุฎดูมีอาพิจารณาสิ่ง